ທຸ ລັດຕະນະໄຕຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ຈະເລີນສຸກສະບາຍດີ ຍາດຕິທຳທຸກຄົນທຸກທ່ານ ກໍຈະມາຮ່ວມກັນສົນທະນາປາໄສທຳມະ ອາໄສກັນແຊໄປເປັນທຳມະທານແດ່. ມື້ນີ້ກໍຈະມາສົນທະນາທຳກັນເນາະ ເອົາຫົວຂໍ້ທີໜຶ່ງເລີຍນະ ມີຄົນຖາມມາ ຄວາມຈິງກະຕອບໄປຫຼາຍລອບແລ້ວຄຳຖາມນີ້ນະ ແຕ່ກະຍັງມີຄົນຖາມມາອີກຢູ່. ເພິ່ນຖາມວ່າ ເພິ່ນບອກວ່າສັດກັບຂັນຫ້າອັນດຽວກັນບໍ່? ສັດມາຍຶດຂັນຫ້າແມ່ນບໍ່? ປະມານນີ້ເນາະ. ກໍຕອບຕາມຄວາມເປັນຈິງວ່າ ສັດ ບຸກຄົນ ໂຕຕົນ ເຮົາເຂົາ ບໍ່ມີ. ອັນນີ້ຕາມໂວຫານຂອງທຳມະ ຄວາມເປັນສັດ ຄວາມເປັນບຸກຄົນ ຄວາມເປັນຍິງ ຄວາມເປັນຊາຍ ບໍ່ມີນະ. ຂັນຫ້າມີ. ຂັນຫ້າມີຫຍັງແດ່? ຂັນຫ້າຄື ຮູບຂັນ ເວທະນາຂັນ ສັນຍາຂັນ ສັງຂາລະຂັນ ແລະ ວິນຍານະຂັນ. ນີ້ເອີ້ນວ່າຂັນຫ້າ. ຂັນຫ້ານີ້ມີນະ ຂັນຫ້ານີ້ມີຢູ່ຈິງ. ສັດບໍ່ມີຢູ່ຈິງ. ແຕ່ເອີ້ນບຸກຄົນທີ່ມີຂັນຫ້ານີ້ວ່າສັດແດ່ ວ່າຄົນແດ່ ວ່າເທວະດາແດ່ ວ່າອິນ ວ່າພົມເປັນຕົ້ນແດ່ ວ່າພະພຸດທະເຈົ້າ ວ່າພະສົງສາວົກເປັນຕົ້ນແດ່. ຄຳເອີ້ນຂັນຫ້ານີ້ ຄຳເອີ້ນຂອງຂັນຫ້ານີ້ບໍ່ມີຢູ່ຈິງ, ໂຕຂັນຫ້າມີຢູ່ຈິງ. ຢ່າງເຊັ່ນ ສົມມຸດໂຕເຮົາເອງເນາະ ຫາກມີຄົນມາຖາມເຮົາວ່າ ເຈົ້າກັບຊື່ຂອງເຈົ້າອັນດຽວກັນບໍ່? ເຮົາຈະຕອບວ່າຈັ່ງໃດ? ບໍ່ແມ່ນ. ຂ້ອຍກໍຄືຮ່າງກາຍຈິດໃຈນີ້ ຊື່ຂອງຂ້ອຍຫັ້ນນະ ພຽງເປັນການຮຽກຂານກັນເທົ່ານັ້ນ ບໍ່ໄດ້ແມ່ນຂ້ອຍແທ້ໆ ປະມານນີ້ເນາະ. ຄືກັນເລີຍ ພະພຸດທະເຈົ້າຕັດເລື່ອງກ່ຽວກັບສັດ ພະອົງຈະບອກແບບນີ້ວ່າ ພິກຂຸທັງຫຼາຍ ຂໍອະໄພ ມີພິກຂຸອົງໜຶ່ງເນາະ ເຂົ້າໄປຖາມພະພຸດທະເຈົ້າ ຊື່ວ່າລາທະ ລາວກໍໄດ້ຖາມວ່າ ຂ້າແຕ່ພະອົງຜູ້ຈະເລີນ ເພາະເຫດໃດນໍ ຈຶ່ງຖືກເອີ້ນວ່າສັດ ຈຶ່ງຖືກເອີ້ນວ່າສັດນີ້ນາ? ພະຜູ້ມີພະພາກເຈົ້າກໍເລີຍຕັດວ່າ ລາທະເອີຍ ລາຄະອັນໃດ ຕັນຫາອັນໃດ ນັນທິອັນໃດ ກາມອັນໃດ ສັດຕະອັນໃດ ວິສັດຕະອັນໃດເນາະ ທີ່ຍຶດໝັ້ນໃນຮູບ ໃນເວທະນາ ໃນສັນຍາ ໃນສັງຂານ ໃນວິນຍານ ມີຢູ່. ເພາະເຫດນັ້ນແຫຼະ ຈຶ່ງໄດ້ໂວຫານເອີ້ນວ່າສັດ ໄດ້ໂວຫານເອີ້ນວ່າສັດ. ໃນພະສູດນີ້ ຄວາມໝາຍກໍຄືວ່າ ຫາກບຸກຄົນໃດຍັງລະລາຄະບໍ່ໄດ້ເດັດຂາດ ຍັງລະຕັນຫາບໍ່ໄດ້ເດັດຂາດ ຍັງຖືກເອີ້ນວ່າສັດ. ເຂົ້າໃຈຄຳວ່າຖືກເອີ້ນບໍ່? ຖືກເອີ້ນຊື່ໆເນາະ. ຂ້ອຍຢາກເອີ້ນບຸກຄົນນີ້ແນວໃດ, ຂ້ອຍຢາກສົມມຸດບຸກຄົນນີ້ວ່າຈັ່ງໃດ, ຂ້ອຍກໍສົມມຸດ. ແຕ່ຄວາມຈິງຂອງສົມມຸດນັ້ນນະບໍ່ມີ, ຍັງວ່າສົມມຸດເນາະ. ເອົາສົມມຸດນີ້ນະມາເອີ້ນຄວາມຈິງ. ສົມມຸດວ່າຂັນຫ້າທີ່ຍັງມີຕັນຫານີ້ເດີ ວ່າສັດ. ຂັນຫ້າໃດພົ້ນຈາກຕັນຫາໄດ້ແລ້ວ ຄືພະອະລະຫັນທັງຫຼາຍ ບໍ່ເອີ້ນວ່າສັດ. ເທົ່ານີ້ແຫຼະເນາະ. ແຕ່ຖາມວ່າພະອະລະຫັນຍັງມີຂັນຫ້າບໍ່? ພະອະລະຫັນຍັງມີຂັນຫ້າ. ພະພຸດທະເຈົ້າຍັງມີຂັນຫ້າບໍ່? ພະພຸດທະເຈົ້າຍັງມີຂັນຫ້າ. ແຕ່ວ່າບໍ່ໄດ້ເອີ້ນວ່າສັດແລ້ວ ເພາະບໍ່ມີລາຄະ ຕັນຫາ ນັນທິ ກາມ ສັດຕະ ວິສັດຕະແລ້ວນະ. ເທົ່ານີ້ແຫຼະເນາະ. ແຕ່ວ່າບາງຄົນຟັງກໍງົງເດ້ເນາະ. ເອ ເປັນຫຍັງພະພຸດທະເຈົ້າຄືບອກວ່າ ສັດຕານັງ ສັດຕານັງ ຄືວ່າສັດ ສັດຢູ່ໃສ? ພຸດທະເຈົ້າເວົ້າຈັ່ງຊັ້ນຢູ່ ຄືວ່າບໍ່ມີສັດ. ກໍບອກແລ້ວວ່າສົມມຸດ ສົມມຸດຊື່ໆ. ຄັນວ່າສົມມຸດກໍຄືບໍ່ແມ່ນຄວາມຈິງ. ສົມມຸດເອີ້ນວ່າສັດ. ແຕ່ວ່າສັດ ບຸກຄົນ ໂຕຕົນ ເຮົາເຂົາບໍ່ມີ ເປັນພຽງອາການຂອງຂັນຫ້າເນາະ. ໃຊ້ຄຳເວົ້າມາຮຽກເອີ້ນ ມາສົມມຸດເອີ້ນຂັນຫ້ານີ້ວ່າສັດ, ໃຊ້ຄຳຮຽກເອີ້ນມາເອີ້ນຂັນຫ້ານີ້ວ່າມະນຸດ ວ່າເທວະດາ ວ່າອິນ ວ່າພົມ ວ່າພະພຸດທະເຈົ້າ ວ່າພະສົງສາວົກ ເປັນຕົ້ນເທົ່ານັ້ນຊື່ໆ. ຄັນບໍ່ມີສົມມຸດຫັ້ນນະ ມັນບໍ່ສາມາດຮູ້ກັນໄດ້ວ່າ ຂັນຫ້ານີ້ຄືພຸດທະ, ຂັນຫ້ານີ້ຄືສາວົກ, ຂັນຫ້ານີ້ຄືຍິງ, ຂັນຫ້ານີ້ຄືຊາຍ, ຂັນຫ້ານີ້ຄືອີ່ຫຍັງ. ຫາກເຮົາບໍ່ໃຊ້ສົມມຸດມາເອີ້ນຫັ້ນນະ ມັນລະບໍ່ຮູ້ໄດ້. ສະນັ້ນ ສັດບໍ່ມີຢູ່ຈິງ, ຂັນຫ້າເທົ່ານັ້ນມີຢູ່ຈິງເນາະ, ຂັນຫ້າເທົ່ານັ້ນມີຢູ່ຈິງ. ເມື່ອຂັນຫ້າມີຢູ່ຈິງ ກໍເລີຍມາສົມມຸດເອີ້ນຂັນຫ້ານີ້ແຫຼະ ວ່າທ້າວ ກ ວ່ານາງ ຂ ວ່າຄົນ ວ່າສັດ ວ່າຫຍັງຕ່າງໆໄປ. ຄຳຖາມຖາມວ່າ ສັດກັບຂັນຫ້າອັນດຽວກັນບໍ່? ກໍຕອບວ່າບໍ່ແມ່ນອັນດຽວກັນ. ຄົນລະອັນກັນບໍ່? ຈະບອກວ່າຄົນລະອັນກໍວ່າໄດ້ ເພາະວ່າສັດເປັນບັນຍັດ, ສິ່ງທີ່ຖືກເອີ້ນວ່າສັດນັ້ນເປັນປະລະມັດ. ປະລະມັດກັບບັນຍັດຄົນລະອັນກັນເລີຍເນາະ, ບັນຍັດກັບສົມມຸດນີ້ອັນດຽວກັນເນາະ. ປະລະມັດຄືຄວາມຈິງ. ຖ້າຫາກວ່າບໍ່ໄດ້ເຂົ້າໃຈສະພາບທຳຕາມຄວາມເປັນຈິງເນາະ, ບໍ່ໄດ້ເຂົ້າໃຈອະພິທຳແດ່ຈັກໜ່ອຍ, ມາຟັງແບບນີ້ອາດຈະງົງໆໄປແດ່. ຖ້າຫາກວ່າບຸກຄົນໃດເຫັນວ່າສັດມີຢູ່ຈິງ, ບຸກຄົນນັ້ນກະເປັນມິດສາທິດຖິ, ເພາະວ່າຫາກວ່າສັດມີຢູ່ຈິງກໍຄືອັດຕາເນາະ, ອັດຕາບໍ່ມີຢູ່ຈິງເດີ, ບໍ່ມີຢູ່ຈິງ. ເປັນພຽງຄຳເວົ້າໂວຫານຮຽກເອີ້ນສິ່ງໃດສິ່ງໜຶ່ງເທົ່ານັ້ນເອງ. ພໍເຂົ້າໃຈເນາະ. ເພິ່ນຖາມມາວ່າ ຊື່ຫຍັງນີ້ ໂຊໂລຫວາ? ຄັນສວດໃນສັງຄະກຳເປັນພາສາບາລີ ແຕ່ຊຸມເຮົາບໍ່ເຂົ້າໃຈຄຳແປ ມັນຊິເປັນສີລະພັດຕະປະລາມາດບໍ່? ເພິ່ນຂຽນພາສາໄທມາແປຖາມເນາະ. ສີລະພັດຕະປະລາມາດແມ່ນອັນໃດ ຮູ້ຫຼືຍັງ? ຜູ້ຖາມນີ້ນະ ຜູ້ຖາມຮູ້ຫຼືຍັງວ່າອັນໃດເອີ້ນວ່າສີລະພັດຕະປະລາມາດເນາະ? ເຄີຍມີໂຍມເຄີຍລົມກັບອາດຕະມານີ້ແຫຼະ ເພິ່ນລະເຂົ້າໃຈແບບນີ້ ເພິ່ນວ່າ ຄັນວ່າຍຶດຖືສິນ ຍຶດຖືຂໍ້ວັດນີ້ນະ ຈະເປັນສີລະພັດຕະປະລາມາດໄດ້ ຈະໄປຍຶດຫຼາຍສິນຫັ້ນນະ. ອັນນີ້ເປັນຄວາມເຫັນຂອງເພິ່ນເນາະ. ຂໍໃຫ້ເຂົ້າໃຈຈັ່ງຊີ້ວ່າ ສິນນັ້ນບໍ່ແມ່ນສີລະພັດຕະປະລາມາດເດີ, ແຕ່ຄວາມເຫັນຜິດໃນສິນໃນຂໍ້ວັດນັ້ນ ທີ່ບໍ່ແມ່ນປັດໄຈໃຫ້ເຖິງສະຫວັນນິບພານ, ຕົວເອງເຂົ້າໃຈວ່າມັນເປັນປັດໄຈໃຫ້ເຂົ້າເຖິງສະຫວັນນິບພານ, ແບບນີ້ຈຶ່ງເອີ້ນວ່າສີລະພັດຕະປະລາມາດ. ທັນບໍ່? ສົມມຸດວ່າ ສິນຂອງໂຄ, ສິນຂອງສຸນັກ ຄືສິນຂອງໝາ. ໝາມັນມີສິນ ມີປົກກະຕິແບບໃດ ໝານີ້ນະ? ໂອ້ ຊິໄປນອນໃສມັນກໍເອົາຕີນເຄຍ, ເວລາກິນນ້ຳມັນກໍເອົາລີ້ນວັກນ້ຳເອົາ, ແມ່ນບໍ່? ເວລາຖ່າຍອຸດຈາລະປັດສະວະມັນກໍເງີງຂາຂຶ້ນ, ເວລາກິນອາຫານຫວານຄາວມັນກໍກົ້ມກິນກາງຂີ້ດິນຂີ້ດອນ. ນີ້ແຫຼະເອີ້ນວ່າ ສີລະພັດຕະປະລາມາດນະ, ຍຶດຖືໃນສິ່ງທີ່ບໍ່ໄດ້ເປັນປັດໄຈໃຫ້ເຂົ້າເຖິງນິບພານເລີຍ ວ່າມັນເປັນປັດໄຈໃຫ້ເຂົ້າເຖິງນິບພານ, ຄືເຫັນຜິດນັ້ນເອງເນາະ, ເຫັນຜິດໃນຂໍ້ວັດທີ່ບໍ່ໄດ້ເປັນປັດໄຈໃຫ້ເຖິງສະຫວັນນິບພານອີ່ຫຍັງ, ເຂົ້າໃຈວ່າມັນເປັນປັດໄຈໃຫ້ເຂົ້າເຖິງສະຫວັນນິບພານ. ນີ້ເອີ້ນວ່າສີລະພັດຕະປະລາມາດ. ມີຫຼາຍໆຄົນບອກວ່າ ໂອ້ຍ ຢ່າໄປຍຶດຫຼາຍອາຈານເອີຍ ສິນຫັ້ນນະ, ເດີນທາງສາຍກາງເດ້ ເພິ່ນວ່າ ມັດຊິມາປະຕິປະທາເດ້. ອັນນີ້ເອີ້ນວ່າບໍ່ເຂົ້າໃຈຄຳວ່າມັດຊິມາປະຕິປະທາເນາະ. ຄຳວ່າມັດຊິມາປະຕິປະທານີ້ນະ ບໍ່ໄດ້ແມ່ນວ່າຂ້ອຍຖືສິນ ເຄັ່ງ ຫຼືວ່າບໍ່ເຄັ່ງ ບໍ່ແມ່ນຈັ່ງຊັ້ນ. ສິນໃດ ສິກຂາບົດໃດ ທີ່ພະຜູ້ມີພະພາກເຈົ້າບັນຍັດໄວ້ໃນພະໄຕປິດົກ, ທຳໃດທີ່ພະອົງສະແດງໄວ້ແລ້ວໃນພະໄຕປິດົກ, ສິນນັ້ນ ບັນຍັດນັ້ນເອີ້ນວ່າ ມັດຊິມາປະຕິປະທາເດີ້. ອັນນັ້ນແຫຼະເອີ້ນວ່າມັດຊິມາປະຕິປະທາເນາະ. ພະອົງບໍ່ສະແດງດອກ ອັນສີລະພັດຕະປະລະມັດໃຫ້ເຮົາໄປປະພຶດນະ ບໍ່ມີເນາະ. ຄັນຊັ້ນເດີ້ ເຮົາຢ່າເອົາຄຳແປວ່າ ຍຶດໝັ້ນໃນສິນ ຍຶດໝັ້ນໃນຂໍ້ວັດ ລະເປັນສີລະພັດຕະປະລະມັດ ບໍ່ແມ່ນເນາະ. ພະພຸດທະເຈົ້າເວົ້າໄວ້ ພິກຂຸທັງຫຼາຍເອີຍ ເລື່ອງເຄີຍມີມາແລ້ວ ມີເທບພະບຸດຕົນໜຶ່ງໄປເກີດໃນສະຫວັນຊັ້ນດາວະດຶງ. ເທວະດາທັງຫຼາຍເຫັນເຂົາມີລັດສະໝີລັງສີຮຸ່ງເຮືອງກວ່າເທວະດາທັງຫຼາຍ ເລີຍຕຳໜິເຂົາວ່າ ທ່ານຜູ້ຈະເລີນທັງຫຼາຍ ຜູ້ນິລະທຸກທັງຫຼາຍ, ເປັນຫຍັງເທວະດາຕົນນີ້ເມື່ອຄັ້ງອະດີດ ເຂົາເປັນຄົນຍາກໄຮ້ເຂັນໃຈ ເປັນຄົນກຳພ້າ, ແຕ່ວ່າຫຼັງຈາກຕາຍແລ້ວມາເກີດໃນສະຫວັນຊັ້ນດາວະດຶງ ມີລັດສະໝີຮຸ່ງເຮືອງກວ່າເທວະດາທັງຫຼາຍ. ພະພຸດທະເຈົ້າໄດ້ຕັດຕໍ່ໄປວ່າ ພິກຂຸທັງຫຼາຍ, ຫຼັງຈາກນັ້ນ ທ້າວສັກກະເທວະລາດໄດ້ມາຕອບໂຕ້ພວກເທວະດາທັງຫຼາຍວ່າ ທ່ານທັງຫຼາຍ, ທ່ານຢ່າໄດ້ດູໝິ່ນດູແຄນ, ຢ່າໄດ້ຕິຕຽນເທບພະບຸດຕົນນີ້ເລີຍ. ເອົາແລະ, ເທບພະບຸດຕົນນີ້ ເຖິງແມ່ນວ່າຕອນທີ່ເຂົາຍັງເປັນມະນຸດ ເຂົາເປັນຄົນທຸກໄຮ້ເຂັນໃຈ, ເປັນຄົນກຳພ້າກໍຈິງ, ແຕ່ເຂົາຍຶດໝັ້ນໃນທຳ, ໃນວິໄນ, ຄືໃນສັດທາ, ໃນສິນ, ໃນສຸຕະ, ໃນຈາຄະ, ໃນປັນຍາ ທີ່ເຮົາຕະຖາຄົດ, ໃນທຳວິໄນທີ່ເຮົາຕະຖາຄົດປະກາດໄວ້ດີແລ້ວ. ເພາະເຫດນັ້ນ, ຫຼັງຈາກແຕກກາຍທຳລາຍແລ້ວເນາະ ທີ່ພະຕະຖາຄົດເຈົ້າປະກາດໄວ້ດີແລ້ວ, ຫຼັງຈາກແຕກກາຍທຳລາຍແລ້ວ, ເລີຍເຂົ້າເຖິງສະຫວັນຊັ້ນດາວະດຶງນີ້. ເນຍ ພຸດທະເຈົ້ານຳເລື່ອງລາວມາເລົ່າສູ່ຟັງວ່າ ມີບຸລຸດຄົນໜຶ່ງຊື່ວ່າສຸປະພຸດທະກຸດທິ. ຕອນເປັນມະນຸດນີ້ນະ ເປັນຄົນຍາກໄຮ້ເຂັນໃຈ, ເປັນຄົນຈົນຊັບ, ບໍ່ມີທີ່ຢູ່ທີ່ອາໄສ, ເປັນຄົນກຳພ້າກຳພອຍ, ເປັນຄົນຂໍທານ. ແຕ່ໄດ້ຟັງທຳໃນສຳນັກຂອງພະສຳມາສຳພຸດທະເຈົ້າແລ້ວ, ຕາຍແລ້ວກະເຂົ້າເຖິງສະຫວັນຊັ້ນດາວະດຶງ, ບັນລຸໂສດາບັນແລ້ວກະຕາຍ ໄປເປັນເທວະດາຊັ້ນດາວະດຶງ, ລັດສະໝີຮຸ່ງເຮືອງກວ່າເທວະດາທັງຫຼາຍ. ເທວະດາທັງຫຼາຍກໍເລີຍມາຕຳໜິ. ທ້າວສັກກະກໍເລີຍໄປເວົ້າໃຫ້ເທວະດາທັງຫຼາຍວ່າ ຢ່າໄປຕຳໜິລາວເດ້. ເຖິງແມ່ນວ່າຕອນເປັນມະນຸດນັ້ນນະ ລາວເປັນຄົນທຸກໄຮ້ເຂັນໃຈ, ຈົນຊັບ, ອັບປັນຍາກໍຈິງ, ແຕ່ລາວຍຶດຖືໃນສັດທາ, ສິນ, ສຸຕະ, ຈາຄະ, ປັນຍາ ທີ່ພະຕະຖາຄົດບັນຍັດໄວ້ແລ້ວ, ໃນທຳວິໄນທີ່ພະຕະຖາຄົດບັນຍັດໄວ້ແລ້ວ. ຫຼັງຈາກຕາຍມາກໍເລີຍໄປເປັນແບບນີ້ແຫຼະນະ. ພະພຸດທະເຈົ້າກໍເລີຍເວົ້າໄວ້ແບບ ເວົ້າໃຫ້ຟັງ. ສະນັ້ນການຍຶດໝັ້ນໃນສິນ, ຄຳວ່າຍຶດໝັ້ນວ່າ ຂ້ອຍຈະຮັກສາສິນເທົ່າຊີວິດ, ອັນນີ້ບໍ່ໄດ້ເອີ້ນວ່າສີລະພັດຕະປະລະມັດເນາະ. ຄັນຜູ້ໃດໄປບອກວ່າ ການທີ່ຄູບາອາຈານຮັກສາສິນເຄັ່ງຄັດເປັນສີລະພັດຕະປະລະມັດ, ບຸກຄົນນັ້ນຊື່ວ່າກ່າວຕູພະພຸດທະເຈົ້າໄດ້ເນາະ. ອັນນີ້ຕ້ອງລະວັງເດ້, ຢ່າເອົາແຕ່ຄຳແປມາເວົ້າເນາະ, ຕ້ອງເບິ່ງເນື້ອຫາມັນພ້ອມ. ເວລາເພິ່ນເວົ້າເພິ່ນກໍຈະຖາມ ສີລະພັດຕະປະລະມັດເປັນຈັ່ງໃດໜໍ? ໄດ້ແກ່ຄວາມເຫັນຜິດໃນຂໍ້ວັດທີ່ບໍ່ເປັນປັດໄຈແກ່ພະນິບພານ ວ່າມັນເປັນປັດໄຈແກ່ພະນິບພານ. ເຫັນຜິດວ່າຂໍ້ວັດທັງຫຼາຍບໍ່ໄດ້ເປັນປັດໄຈແກ່ພະນິບພານ ວ່າໃຫ້ເຖິງພະນິບພານ. ນັ້ນແຫຼະເອີ້ນວ່າສີລະພັດຕະປະລະມັດ. ເພາະສະນັ້ນ ຄຳຖາມທີ່ເພິ່ນຖາມມາວ່າ ສວດສັງຄະກຳ ເປັນພາສາບາລີ ແຕ່ບໍ່ເຂົ້າໃຈຄຳແປ ຊິເປັນສີລະພັດຕະປະລະມັດບໍ່? ຈຶ່ງບໍ່ໄດ້ກ່ຽວຂ້ອງອີ່ຫຍັງເລີຍກັບສີລະພັດຕະປະລະມັດເນາະ, ບໍ່ໄດ້ກ່ຽວຂ້ອງອີ່ຫຍັງເລີຍເດີ ຜູ້ຖາມເດີ. ຄຳຖາມໃໝ່ເນາະ, ຄຳຖາມຂອງໂຕພອດ ໄຊຍະເພັດ ຍາດຕິທຳທາງສະຫວັນນະເຂດ. ຂ້ານ້ອຍຂໍໂອກາດຖາມ ສິນຫ້າ ໃນຂໍ້ສີ່ ຖ້າຫາກວ່າເຮົາບໍ່ເວົ້າຄວາມຈິງ ຕົວະເຂົາແຕ່ດ້ວຍເຈດຕະນາດີ ເປັນຜົນດີຕໍ່ເຂົາ, ເຮົາຂຶ້ນຊື່ວ່າຜິດສິນຢູ່ບໍ່ຂ້ານ້ອຍ? ຕົວະເຂົາ ຕົວະນີ້ດີບໍ່? ຕົວະນີ້ບໍ່ດີຢູ່ແລ້ວເນາະ. ຕອນເຈດຕະນາຕົວະກໍຄືບໍ່ດີ, ກ່ອນທີ່ຈະຕົວະນະ ຫຼືອາດຈະມີເມດຕາກະລຸນາວ່າ ຄົນຜູ້ນີ້ນະ ເຂົາເປັນຄົນທີ່ຄ່ອນຂ້າງຈະເຊັນຊິທີບ. ຫາກເຮົາບອກເຂົາຕອນນີ້ວ່າ ພີ່ນ້ອງເຂົາຕາຍ, ລູກເຕົ້າເຂົາຕາຍ, ສາມີເຂົາຕາຍ ເປັນຕົ້ນນີ້ ເຂົາຈະຊັອກໄດ້. ກໍເລີຍຕົວະເຂົາກ່ອນຊະ ໂອ້ຍ ຍັງບໍ່ຕາຍດອກຜົວເຈົ້າຫັ້ນນະ. ຖາມວ່າເຮົາຈະຜິດສິນບໍ່? ອົງປະກອບຂອງການຜິດສິນມັນມີເນາະ, ແຕ່ວ່າຖ້າຫາກວ່າເຂົາບໍ່ໄດ້ເສຍປະໂຫຍດ ກໍຍັງບໍ່ເຖິງຂັ້ນເປັນກຳມະບົດໄດ້ເນາະ. ສະນັ້ນຂຶ້ນຊື່ວ່າຕົວະແລ້ວກໍຄືບໍ່ດີນັ້ນແຫຼະ, ຂຶ້ນຊື່ວ່າຕົວະກໍຄືບໍ່ດີ, ບໍ່ແມ່ນຄວາມຈິງ, ແຕ່ຕົນເອງເຮັດໃຫ້ເຂົ້າໃຈຄາດເຄື່ອນ, ຄາດເຄື່ອນຈາກຄວາມຈິງນັ້ນ. ອົງປະກອບຂອງສິນຂໍ້ນີ້ມີຢູ່ເນາະ, ອົງປະກອບຂອງສິນຂໍ້ນີ້ ມັນຕ້ອງມີອົງປະກອບຂອງມັນນະ. ເຮົາໄປເບິ່ງຕາມອົງປະກອບນັ້ນແຫຼະ, ຫາກອົງປະກອບຄົບຖ້ວນກໍຊື່ວ່າຜິດສິນ, ແຕ່ວ່າມັນອາດຈະບໍ່ເປັນກຳມະບົດກໍໄດ້ນະ. ບໍ່ຮູ້ວ່າເພິ່ນໝາຍເຖິງຫຍັງເດີ້. ຜູ້ຖາມເລື່ອງສີລະພັດຕະປະລາມາດນີ້ແຫຼະ ເພິ່ນບອກວ່າ ChatGPT ເພິ່ນບອກວ່າ ຄັ້ນຮັກສາສິກຂາບົດ ຍ້ອນຢ້ານຊິຕົກອະບາຍ ເທົ່າກັບສີລະພັດຕະປະລາມາດເອົາອີ່ຫຼີ, ເຈົ້າຂອງກະຍັງຮັກສາໄດ້ບໍ່ຄົບ. ຄວາມຈິງແລ້ວ ຜູ້ຖາມມານີ້ ຜູ້ສະແດງຄວາມເຫັນມານີ້ ຍັງເຂົ້າໃຈຄຳວ່າສີລະພັດຕະປະລາມາດບໍ່ຖືກເທື່ອເນາະ. ການຮັກສາສິນບໍ່ໄດ້ ບໍ່ແມ່ນວ່າເປັນສີລະພັດຕະປະລາມາດເດີ້. ການຮັກສາສິນບໍ່ໄດ້ເອີ້ນວ່າທຸສິນ. ເພາະຍັງຮັກສາສິນບໍ່ໄດ້ ບໍ່ໄດ້ເອີ້ນວ່າສີລະພັດຕະປະລາມາດເນາະ. ສີລະພັດຕະປະລາມາດຕ້ອງຄື ຢ່າງເຊັ່ນນີ້ ອັນນີ້ເວົ້າພະສູດໃຫ້ຟັງເລີຍ. ມີພະສູດນະ ມີອຸບາສົກສອງຄົນເຂົ້າໄປເຝົ້າພະພຸດທະເຈົ້າ, ເຂົາເປັນນັກບວດນອກສາສະໜາ. ຜູ້ໜຶ່ງປະພຶດເໝືອນໝາ, ຜູ້ໜຶ່ງປະພຶດເໝືອນງົວ. ແລ້ວກໍເລີຍເຂົ້າໄປຖາມພະພຸດທະເຈົ້າວ່າ ພວກຂ້ານ້ອຍນີ້ນະ ປະພຶດເໝືອນງົວ, ປະພຶດເໝືອນໝາ, ເອີ້ນວ່າມີສິນໝາວັດໝາ ແລ້ວກໍສິນງົວວັດງົວ. ມີຄວາມປະພຶດເປັນປົກກະຕິເອີ້ນວ່າສິນ, ມີຂໍ້ວັດ ຄວາມປະພຶດນັ້ນແຫຼະ ກໍເອີ້ນວ່າວັດ. ເຮັດເໝືອນໝາທຸກປະການເລີຍ, ບໍ່ໃສ່ສົ້ງ ບໍ່ໃສ່ເສື້ອ, ຈະກິນອີ່ຫຍັງກົ້ມລົງກິນ, ຈະກິນນ້ຳເອົາລີ້ນໄປເລຍກິນ, ລີ້ນວັກນ້ຳເຂົ້າມາກິນ, ຈະໄປນອນໄປນັ່ງໃສ່ເອົາຕີນເຄີຍ, ຖ່າຍອຸດຈາລະປັດສາວະກໍເງີງຂາຂຶ້ນແລ້ວຄ່ອຍຖ່າຍ. ຈັ່ງຊີ້ຈຶ່ງເອີ້ນວ່າ ສີລະພັດຕະປະລາມາດເນາະ. ລາວກໍເລີຍຖາມພຸດທະເຈົ້າວ່າ ຫາກແຕກກາຍທຳລາຍແລ້ວ ພວກຂ້ານ້ອຍຈະເປັນແນວໃດ? ຈະເຂົ້າເຖິງສະຫວັນນິບພານບໍ່? ພະພຸດທະເຈົ້າກໍເລີຍບອກວ່າ ຫາກເຂົາເຮັດແບບນີ້ນີ້ນະ ຢ່າງສົມບູນ, ເຮັດຂໍ້ວັດຢ່າງສົມບູນ, ຕາຍໄປແລ້ວເຂົາຈະໄປເກີດເປັນໝາ, ຕາຍໄປແລ້ວເຂົາຈະໄປເກີດເປັນງົວ, ຄັນເຂົາເຮັດສົມບູນ. ຫາກເຮັດຂໍ້ວັດຂອງໝາ, ເຮັດຂໍ້ວັດຂອງງົວ, ເຮັດປົກກະຕິຂອງໝາ, ປົກກະຕິຂອງງົວບໍ່ສົມບູນ, ຫຼັງຈາກແຕກກາຍທຳລາຍແລ້ວ ຈະເຂົ້າເຖິງອະບາຍ ທຸຄະຕິ ວິນິບາດ ນະລົກ. ນີ້ແຫຼະເອີ້ນວ່າສີລະພັດຕະປະລາມາດ. ບໍ່ໄດ້ແມ່ນວ່າຮັກສາສິນບໍ່ທັນໄດ້ບາງຂໍ້ ຈະບອກວ່າເປັນສີລະພັດຕະປະລາມາດ, ບໍ່ແມ່ນ. ອັນນີ້ໃຫ້ທຳຄວາມເຂົ້າໃຈໃໝ່ແບບນີ້ເນາະ. ຫວັງວ່າຈະພໍເຂົ້າໃຈເນາະ, ຫວັງວ່າຈະພໍເຂົ້າໃຈ. ເອົາ ຍາດໂຍມທ່ານໃດເຂົ້າມາແລ້ວກະແຊໄປເປັນທຳມະທານເດີ້ ແລ້ວກະມີຄຳຖາມອັນໃດກໍສາມາດຄອມເມັນເຂົ້າມາໄດ້ເນາະ. ຄວາມຈິງແລ້ວຄຳຖາມທີ່ຄ້າງໄວ້ມື້ກ່ອນໜ້ານີ້ກໍຍັງມີຢູ່ ແຕ່ຢາກໃຫ້ທ່ານຜູ້ຮັບຟັງຢູ່ໃນຂະນະນີ້ໄດ້ຮ່ວມກັນສົນທະນາຫຼາຍກວ່າ. ຖ້າຫາກວ່າທາງນີ້ບໍ່ມີ ກໍຈະເອົາຄຳຖາມທີ່ເພິ່ນຖາມໄວ້. ມີຄຳຖາມເນາະ. ເດືອນແປດສອງຫົນມີມາແຕ່ພຸດທະການບໍ່? ເພິ່ນຖາມວ່າເດືອນແປດສອງຫົນນີ້ນະ ມີມາໃນຕັ້ງແຕ່ພຸດທະການພຸ້ນບໍ່? ຍາດໂຍມເຄີຍໄດ້ຍິນຄຳນີ້ບໍ່? ເດືອນແປດສອງຫົນນີ້ມີມາແຕ່ໃສ? ເດືອນແປດສອງຫົນ ມີມາແຕ່ສະໄໝພຸດທະການບໍ່? ເພິ່ນວ່າ ເພິ່ນຖາມເນາະ. ຍາດໂຍມທາງບ້ານເຂົ້າໃຈບໍ່ ຄຳວ່າແປດສອງຫົນ? ພາສາບາລີເພິ່ນເອີ້ນວ່າອະທິກະມາດ. ອະທິກະມາດກໍຄືເດືອນເກີນ. ເດືອນປົກກະຕິນີ້ 12 ເດືອນ ແມ່ນບໍ່? ລະດູໜາວສີ່ ລະດູຮ້ອນສີ່ ລະດູຝົນສີ່ ສີ່ສາມ 12 ອັນນີ້ເດືອນປົກກະຕິແຕ່ລະປີ ແຕ່ລະປີເນາະ. ແຕ່ອະທິກະມາດນີ້ແປວ່າເດືອນເກີນ ຈະມີ 13 ເດືອນປີໜຶ່ງຫັ້ນນະ ນັບຈັນທະລະຄະຕິເນາະ. ແປດສອງຫົນ ກໍຄືແປດຫົນແລກກັບແປດຫົນທີສອງ ສະແດງວ່າເດືອນແປດມີສອງເດືອນ ກໍເລີຍກາຍເປັນ 13 ເດືອນ. ໃນບັນດາ 13 ເດືອນນັ້ນນະ ແຮມ 1 ຄ່ຳເດືອນ 12 ຮອດຂຶ້ນ 15 ຄ່ຳເດືອນ 4 ເອີ້ນວ່າລະດູໜາວ. ແຮມ 1 ຄ່ຳເດືອນ 4 ຮອດຂຶ້ນ 15 ຄ່ຳເດືອນ 8 ຈະແປດຫົນທີໜຶ່ງ ຫຼື ແປດຫົນທີສອງກໍຕາມເນາະ. ຄັນຫາກວ່າເປັນແປດສອງຫົນກໍຄືແປດທີສອງ, ຄັນຫາກວ່າແປດຫົນດຽວກໍແປດທີໜຶ່ງນັ້ນແຫຼະ ເອີ້ນວ່າລະດູຮ້ອນ. ແຮມ 1 ຄ່ຳເດືອນ 8 ຈົນຮອດຂຶ້ນ 15 ຄ່ຳເດືອນ 12 ເອີ້ນວ່າລະດູຝົນນະ. ສະນັ້ນນີ້ນະ ຫາກປີໃດມີ 12 ເດືອນ ລະດູໜາວມີ 4 ເດືອນ, ລະດູຮ້ອນມີ 4 ເດືອນ, ລະດູຝົນມີ 4 ເດືອນ. ແຕ່ຫາກປີໃດເປັນອະທິກະມາດເປັນແປດສອງຫົນ, ລະດູໜາວມີ 4 ເດືອນ, ລະດູຮ້ອນຈະເປັນ 5 ເດືອນ, ລະດູຝົນມີ 4 ເດືອນຄືເກົ່າ. ລະດູຮ້ອນຈະເປັນ 5 ເດືອນຍ້ອນຫຍັງ? ເພາະວ່າມີແປດສອງຫົນເນາະ. ແປດສອງຫົນນີ້ເພິ່ນໄລ່ແນວໃດ? 2 ປີເປັນແປດທຳມະດາ, ປີທີສາມເປັນແປດສອງຫົນ. ຈື່ເດີ. ສົມມຸດວ່າປີນີ້ເປັນແປດຫົນດຽວ, ປີໜ້າເປັນແປດຫົນດຽວ, ປີທີສາມຈະເປັນແປດສອງຫົນ ແລະກໍເລີ່ມໃໝ່. ປີປົກກະຕິ 2 ປີ, ປີທີສາມເປັນແປດສອງຫົນ, ປີປົກກະຕິ 2 ປີ, ປີທີສາມເປັນແປດສອງຫົນ ແບບນີ້ເນາະ. ຖາມວ່າມີມາແຕ່ສະໄໝພຸດທະການບໍ່? ຕອບວ່າມີມາກ່ອນພຸດທະການເນາະ. ສາສະໜາພຸດນີ້ນະ ບໍ່ໄດ້ເປັນຄົນໄປກຳນົດເລື່ອງຂອງແປດສອງຫົນດອກ. ມັນມີມາ ມີການນັບເລື່ອງຂອງປີຂອງເດືອນມາຕັ້ງແຕ່ກ່ອນໜ້າພຸ້ນອີກແລ້ວ. ເລີ່ມມີການນັບມາກ່ອນໜ້າພຸດທະການ. ກໍຕອບໄດ້ວ່າ ບໍ່ວ່າແຕ່ມາແຕ່ພຸດທະການດອກ, ມີມາກ່ອນໜ້າພຸດທະການເສຍອີກນະ. ຕອບໃຫ້ແບບນີ້ເດີ. ຄຳຖາມຜູ້ເກົ່າເພິ່ນເນາະ, ໂຊໂລເພິ່ນນີ້ແຫຼະ. ຂັ້ນສິນ ແລະ ຂໍ້ວັດຂອງພະສັກກະທາຄາມີເປັນຈັ່ງໃດ? ເລົ່າໃຫ້ ເລົ່າແດ່ຄັບ. ເຮົາກໍຕ້ອງເຂົ້າໃຈແບບນີ້ເດີ ວ່າພະສັກກະທາຄາມີຫັ້ນນະ ເປັນຄະລືຫັດ ຫຼື ເປັນບັນພະຊິດ. ຫາກເຂົາເປັນຄະລືຫັດ ເຂົາກໍມີສິນຫ້ານັ້ນແຫຼະຂອງເຂົາ. ເຂົາຢາກຖືສິນແປດ ເຂົາກໍມີສິນແປດນັ້ນແຫຼະ ແມ່ນບໍ່? ເຂົາກໍມີສິນແປດບໍລິບູນຂອງເຂົານະ. ເຂົາຢາກຖືສິນ 10 ເຂົາກໍມີສິນ 10 ບໍລິບູນຂອງເຂົາ. ນັ້ນເອີ້ນວ່າສິນຂອງເຂົາ. ສ່ວນຂໍ້ວັດຂອງຄະລືຫັດນະ ວັດຂອງຄະລືຫັດເຮັດແບບໃດລະ? ອຸປະຖາກພໍ່ແມ່ໄດ້ບໍ່? ກໍໄດ້. ເຮັດສິ່ງທີ່ດີທີ່ງາມຕໍ່ຄົນອື່ນໄດ້ບໍ່? ໄດ້. ເພາະເຂົາບໍ່ມີເລື່ອງລະບຽບບັນຍັດທີ່ພະພຸດທະເຈົ້າບັນຍັດໄວ້. ແຕ່ຖ້າຫາກວ່າພະສັກກະທາຄາມີນັ້ນນະ ໄປເປັນບັນພະຊິດ ເປັນນັກບວດໃນສາສະໜານີ້ ເຂົາກໍຕ້ອງຖືສິນສິກຂາບົດຕາມທີ່ພະພຸດທະເຈົ້າບັນຍັດໄວ້ທຸກຂໍ້ນັ້ນແຫຼະ ແລະ ຈະບໍ່ມີຈິດຄິດຈະລ່ວງລະເມີດອີກແລ້ວ ແມ້ແຕ່ໃຫ້ເຂົາຕາຍກໍຕາມ. ເວັ້ນໄວ້ແຕ່ສິກຂາບົດທີ່ເປັນອະຈິດຕະກະ. ເພາະສິກຂາບົດບາງສິກຂາບົດບໍ່ຮູ້ ກໍຕ້ອງອາບັດ. ແຕ່ເມື່ອເຂົາຮູ້ແລ້ວ ເຂົາຈະຟ້າວກະທຳຄືນ. ພະຜູ້ມີພະພາກເຈົ້າກໍເລີຍຕັດໄວ້ວ່າ ພິກຂຸທັງຫຼາຍ, ສາວົກຂອງຕະຖາຄົດຈະບໍ່ລ່ວງລະເມີດສິກຂາບົດທີ່ຕະຖາຄົດບັນຍັດໄວ້ແລ້ວ ແມ້ເພາະເຫດແຫ່ງຊີວິດ. ແມ່ນຫຍັງອັນນີ້? ຄວາມໝາຍວ່າຈັ່ງໃດ? ບໍ່ລ່ວງລະເມີດແມ້ເພາະເຫດແຫ່ງຊີວິດ ເພາະເພິ່ນຍຶດຖືໃນສິນທີ່ພະພຸດທະເຈົ້າບັນຍັດໄວ້ນັ້ນ ແຕ່ບໍ່ເອີ້ນວ່າສີລະພັດຕະປະລາມາດເນາະ. ເພິ່ນຮັກສາສິນດ້ວຍຊີວິດແລ້ວ ບໍ່ແມ່ນໃຫ້ໄປຍຶດຖືໃນສິນ ຢ່າໄປຍຶດຖືຫຼາຍ ອັນຄືຄູບາອາຈານບາງອົງບາງທ່ານເພິ່ນເວົ້າຫັ້ນນະ ມັນຊິເປັນສີລະພັດຕະປະລາມາດໄດ້ ມັນຊິເຄັ່ງເກີນໄປເດ້. ບໍ່ແມ່ນ ເຈົ້າເຂົ້າໃຈຜິດໃນຄຳສອນຂອງພະພຸດທະເຈົ້າຕອນເນີ້ຍເນາະ. ຄຳວ່າສີລະພັດຕະປະລາມາດ ບໍ່ແມ່ນຍຶດໝັ້ນໃນສິນທີ່ພະພຸດທະເຈົ້າບັນຍັດ, ຍຶດໝັ້ນໃນຂໍ້ວັດໃນສິນທີ່ບໍ່ຖືກຕ້ອງ, ບໍ່ແມ່ນທາງໄປສູ່ສະຫວັນນິບພານ, ເຂົ້າໃຈວ່າມັນເປັນທາງໄປສູ່ສະຫວັນນິບພານພຸ້ນ ຈັ່ງເອີ້ນວ່າສີລະພັດຕະປະລາມາດ. ຄັນຊັ້ນພະສະກະທາຄາມີ ກໍຕ້ອງເບິ່ງວ່າສະກະທາຄາມີເປັນຄະລືຫັດ ຫຼືເປັນບັນພະຊິດ ແມ່ນບໍ່? ແຕ່ສິນຂອງເຂົານີ້ສົມບູນ, ສິນຂອງເຂົາ ພະພຸດທະເຈົ້າຕັດໄວ້ເລີຍ, ບຸກຄົນໃດກໍຕາມເຮັດສິນໃຫ້ສົມບູນ, ເຮັດສະມາທິພໍປະມານເນາະ, ເຮັດປັນຍາພໍປະມານ ກໍຈະເປັນໂສດາບັນແດ່ ເປັນສະກະທາຄາມີແດ່ເນາະ. ແຕ່ຜູ້ຄົນໃດເຮັດສິນໃຫ້ສົມບູນ, ເຮັດສະມາທິໃຫ້ສົມບູນ, ເຮັດປັນຍາພໍປະມານ ກໍຈະເປັນອະນາຄາມີ. ຄັນເຮັດສົມບູນທັງໝົດກໍຈະເປັນອະລະຫັນ. ກໍແບບນີ້ແຫຼະເນາະ. ເພິ່ນຍັງຖາມຄືເກົ່າວ່າ ສິນ ແລະ ຂໍ້ວັດຂອງຜູ້ເປັນສະກະທາຄາມີເປັນຈັ່ງໃດ? ເລົ່າແດ່ຄັບ, ຢາກພົ້ນຈາກວັດຕະສົງສານ. ສິນຂອງເພິ່ນນີ້ເດີ, ສິນຂອງພະສະກະທາຄາມີ ນັບຕັ້ງແຕ່ໂສດາບັນພຸ້ນແຫຼະ. ສິນຂອງເພິ່ນສົມບູນໂດຍອັດຕະໂນມັດ. ເຂົ້າໃຈຄຳວ່າສົມບູນໂດຍອັດຕະໂນມັດບໍ່? ເຈດຕະນາຈະຂ້າບໍ່ມີແລ້ວ, ເຈດຕະນາຈະລັກຂະໂມຍບໍ່ມີແລ້ວ, ເຈດຕະນາຈະປະພຶດຜິດໃນກາມເພິ່ນບໍ່ມີ, ເຈດຕະນາທີ່ຈະເວົ້າຕົວະບໍ່ມີ, ເຈດຕະນາຈະດື່ມນ້ຳເມົາເປັນຕົ້ນບໍ່ມີໃນພະໂສດາບັນ, ພະສະກະທາຄາມີ. ເປັນຫຍັງສິນເພິ່ນຈຶ່ງສົມບູນແບບນັ້ນໄດ້ລະ? ເພາະເພິ່ນລະກິເລດອັນເປັນເຫດໃຫ້ທຸສິນໄດ້ແລ້ວເນາະ. ສິກຂາບົດໃດທີ່ພະພຸດທະເຈົ້າບັນຍັດໄວ້ແລ້ວ ເພິ່ນຈະບໍ່ຍອມລ່ວງລະເມີດ ທັງໆທີ່ຮູ້ຢູ່ນີ້ ແມ້ແຕ່ໃຫ້ເພິ່ນຕາຍກໍຕາມ. ສິກຂາບົດຫ້າຂໍ້ຂອງຄະລືຫັດ ມີການຂ້າສັດເປັນຕົ້ນ ເພິ່ນບໍ່ລ່ວງລະເມີດແລ້ວ ແມ້ເພາະເຫດແຫ່ງຊີວິດ. ໃຫ້ເຂົ້າໃຈແບບນີ້ເນາະ, ເອີ້ນວ່າສິນຂອງເພິ່ນ. ແຕ່ສິນຂອງເພິ່ນຫັ້ນນະ ເປັນຜົນຂອງມັກທີ່ເພິ່ນຈະເລີນມັກຈົນລະກິເລດໄດ້ແລ້ວ. ເມື່ອລະກິເລດໄດ້ແລ້ວ ສິນຂອງເພິ່ນກໍສົມບູນເນາະ. ເພິ່ນເລີຍບໍ່ມີຄວາມທີ່ຈະຕ້ອງມາຕັ້ງໃຈວ່າຈະບໍ່ຂ້າຜູ້ນີ້ ຈະບໍ່ຂ້າຜູ້ນັ້ນຄືເຮົາ. ເຮົານີ້ຕ້ອງຕັ້ງໃຈ, ແຕ່ເພິ່ນບໍ່ຕ້ອງຕັ້ງໃຈ ເພາະເພິ່ນລະໄດ້ໂດຍສະໝຸດເສດແລ້ວ, ລະໂດຍເດັດຂາດແລ້ວເນາະ. ກະມີຄຳຖາມ, ແຕ່ວ່າຄຳຖາມນີ້ນີ້ໜ້າຈະເຄີຍຕອບຫຼາຍຄັ້ງແລ້ວແຫຼະເນາະ, ແຕ່ຖາມມາອີກກະຈະຕອບໃຫ້ອີກເດີ. ຫຼ້າແກ້ວພຸດທະວົງເນາະ. ນ້ອມນະມັດສະການພະອາຈານ, ຂ້ານ້ອຍຂໍໂອກາດຖາມວ່າ ເວລາຍາດໂຍມໃສ່ບາດຕ້ອງຖອດເກີບ ແລະ ຕ້ອງຢືນໃສ່ບາດບໍ່ຂ້ານ້ອຍ? ແລະ ພະໃຫ້ພອນຍາວເປັນບາລີຕ້ອງອາບັດບໍ່ຂ້ານ້ອຍ? ອັນຖາມມາແບບນີ້ກະຟັງນຳກັນເດີ, ບໍ່ໄດ້ໄປເຈາະຈົງເວົ້າຜູ້ນີ້ຜູ້ນັ້ນເນາະ, ມີແຕ່ວ່າຕອບຄຳຖາມ. ເພິ່ນຖາມມາແບບນີ້, ຖາມວ່າຍາດໂຍມໃສ່ບາດນີ້ ຕ້ອງຖອດເກີບ ຕ້ອງຢືນບໍ່? ແລະ ພະໃຫ້ພອນເປັນພາສາບາລີແບບຍາວໆນັ້ນນະ ຈະຕ້ອງອາບັດບໍ່? ຂໍຕອບເລື່ອງໃສ່ບາດກ່ອນ. ການໃສ່ບາດນີ້ນະ ເພິ່ນບໍ່ໄດ້ມີຂໍ້ມາກຳກັບວ່າ ໂຍມຕ້ອງຖອດເກີບແລ້ວໃສ່ບາດ, ໂຍມຕ້ອງຢືນໃສ່ບາດ, ໂຍມຕ້ອງນັ່ງໃສ່ບາດ, ເພິ່ນບໍ່ໄດ້ມີຂໍ້ກຳກັບເອົາໄວ້. ເຈົ້າສະດວກອິລິຍາບົດໃດ ແບບໃດ ເຈົ້າໃສ່ແບບນັ້ນໄດ້. ແຕ່ວ່າເຄີຍມີພະສູດທີ່ພະພຸດທະເຈົ້ານີ້ນະ ຕັດໄວ້ກັບພິກຂຸທັງຫຼາຍວ່າ, ພິກຂຸທັງຫຼາຍ, ສັບປຸລິສະທານ, ທານຂອງສັດບຸລຸດ ມີຫ້າປະການນີ້ເດີ, ຫ້າປະການມີຫຍັງແດ່? ໜຶ່ງ ສັດບຸລຸດໃຫ້ທານດ້ວຍຄວາມເຄົາລົບ. ສອງ ສັດບຸລຸດໃຫ້ທານດ້ວຍຄວາມອ່ອນນ້ອມ. ສາມ ສັດບຸລຸດໃຫ້ທານດ້ວຍມືຂອງຕົນ. ສີ່ ສັດບຸລຸດໃຫ້ຂອງບໍ່ແມ່ນຂອງຈະຖິ້ມຈະເສຍ. ຫ້າ ສັດບຸລຸດຮູ້ເຫດຮູ້ຜົນແລ້ວໃຫ້ທານໄປ. ອັນນີ້ເອີ້ນວ່າສັບປຸລິສະທານ, ທານຂອງສັດບຸລຸດ, ທານຂອງນັກປາດ. ໃນຫ້າຂໍ້ນີ້ນະ, ສອງຂໍ້ແລກບອກວ່າໃຫ້ທານດ້ວຍຄວາມເຄົາລົບ, ດ້ວຍຄວາມອ່ອນນ້ອມ. ແບບໃດລະເຄົາລົບອ່ອນນ້ອມ? ເຄົາລົບຕໍ່ຜູ້ຮັບທານ, ເຄົາລົບຕໍ່ຂອງທານ, ເອີ້ນວ່າໃຫ້ທານດ້ວຍຄວາມເຄົາລົບ. ພະສຳມາສຳພຸດທະເຈົ້າເຄີຍຕັດໄວ້ແບບນີ້ເດ້ ໃນສັງຍຸດຕະນິກາຍ ສາຂາທະວັກເນາະ. ພະອົງບອກວ່າ ພິກຂຸທັງຫຼາຍ, ເລື່ອງເຄີຍມີມາແລ້ວ. ເວປະຈິດຕິອະສູນ, ຈອມອະສູນຊື່ວ່າເວປະຈິດຕິ ໄດ້ເຂົ້າໄປຫາພວກລືສີທັງຫຼາຍ. ເຂົາໃສ່ເກີບເຂົ້າໄປ, ໃສ່ມົງກຸດເຂົ້າໄປ, ມີດາບພະຂັນແສງເຂົ້າໄປພ້ອມ, ກັ້ງຄັນຮົມເຂົ້າໄປ ໂດຍປະຕູດ້ານໜ້າຂອງລືສີ. ອັນນີ້ເວປະຈິດຕິອະສູນເຂົ້າໄປເດ້. ພິກຂຸທັງຫຼາຍ, ເລື່ອງເຄີຍມີມາແລ້ວ, ທ້າວສັກກະເທວະລາດເຂົ້າໄປຫາລືສີຜູ້ບຳເພັນພົດ. ເຂົາຖອດສະຫຼອງພະບາດ ຄືຖອດເກີບເຂົ້າໄປ, ຖອດມົງກຸດ, ວາງພະຂັນແສງ, ວາງມີດເຂົ້າໄປ, ວາງດາບກ່ອນ, ລົດຄັນຮົມເຂົ້າໄປ, ບໍ່ຢືນດ້ານໜ້າເກີນໄປ, ບໍ່ຢືນດ້ານຫຼັງ, ບໍ່ຢືນເໜືອລົມ, ບໍ່ເຂົ້າໄປໃກ້ ແລະ ບໍ່ຢູ່ໄກເກີນ. ນີ້ແຫຼະ ພິກຂຸທັງຫຼາຍ, ລືສີທັງຫຼາຍໄດ້ເວົ້າກັບທ້າວສັກກະເທວະລາດວ່າ, ມະຫາລາດ, ຂໍພະອົງຢ່າໄດ້ເຂົ້າມາໃກ້ພວກອາດຕະມາ. ກິນຂອງພວກອາດຕະມາຜູ້ບຳເພັນພົດມາດົນນີ້ເປັນກິ່ນທີ່ເໝັນ. ຂໍພະອົງຢ່າເຂົ້າມາເລີຍ. ທ້າວສັກກະເທວະລາດກໍເລີຍຕອບວ່າ, ທ່ານຜູ້ຈະເລີນ, ກິ່ນຂອງພວກທ່ານຫອມ. ພວກຂ້ານ້ອຍມາທີ່ນີ້ກໍເພື່ອເຂົ້າມາຫາທ່ານ ເພາະກິ່ນຫອມຂອງທ່ານນີ້ແຫຼະ, ຄືກິ່ນສີນຂອງເພິ່ນຫອມ. ເພາະສະນັ້ນເນາະ, ເຫັນບໍ່ນີ້ ການສະແດງຄວາມເຄົາລົບອະ, ທ້າວສັກກະເທວະລາດບໍ່ແມ່ນພະສ່ຳໃດ ລືສີເດ້. ທ້າວສັກກະເທວະລາດຖອດເກີບ, ຖອດໝວກ, ຖອດມົງກຸດ, ວາງດາບສາກ່ອນ, ເອົາຄັນຮົມທີ່ກັ້ງອອກໄປສາກ່ອນ. ຍ້ອນຫຍັງຈຶ່ງເຮັດແບບນັ້ນ? ສະແດງຄວາມເຄົາລົບ. ຄືກັນເລີຍ ເວລາເຮົາໃຫ້ທານນີ້ນະ, ຫາກວ່າເຈົ້າເຄົາລົບບຸກຄົນຜູ້ຮັບທານຂອງເຈົ້າ, ເຈົ້າກໍຕ້ອງຖອດອອກຊະ. ຫາກວ່າມັນເປັນພື້ນທີ່ທີ່ສະດວກເນາະ, ບໍ່ແມ່ນ ໂອ້ ມັນເຕັມແຕ່ນ້ຳ, ມັນເຕັມແຕ່ແກ້ວ ກໍຊິຖອດ, ອັນນັ້ນກໍບໍ່ເຖິງຂັ້ນນັ້ນ ແມ່ນບໍ່ລະ? ແຕ່ວ່າບ່ອນທີ່ມັນປົກກະຕິ ເຮົາສາມາດເຮັດໄດ້ດ້ວຍຄວາມເຄົາລົບໃນຜູ້ຮັບທານຂອງເຮົາ, ເຮົາກະຖອດເກີບອອກ, ມີໝວກກະຖອດໝວກ, ມີຄັນຮົມກະລົດລົງ, ຖືມີດຖືດາບຢູ່ກະວາງໄປສາກ່ອນ, ແລ້ວໄປແລ້ວກະຍົກໃສ່ເກົ້າເທົ້າໃສ່ຫົວ ໃຫ້ທານດ້ວຍຄວາມເຄົາລົບເນາະ. ເຈົ້າຈະຢືນໃສ່ ຫຼື ນັ່ງໃສ່ກໍບໍ່ມີບັນຫາ. ບາງເທື່ອຢືນໃສ່ສະດວກ ເຮົາກໍຢືນໃສ່, ບາງຄົນ ໂອ້ຍ ເຈັບຫຼັງເຈັບແອວ ບໍ່ສາມາດນັ່ງໄດ້ກໍຢືນເອົາ, ບາງຄົນນີ້ເຈັບແຂ້ງເຈັບຂາ ບໍ່ສາມາດຢືນໄດ້ກໍນັ່ງເອົາ, ບໍ່ຜິດອີ່ຫຍັງ ໃນກໍລະນີຂອງໂຍມເນາະ. ໂຍມກໍຈຶ່ງໃຫ້ເບິ່ງ, ຢ່າໄປເຂົ້າໃຈວ່າຢືນໃສ່ບາດລະຜິດ, ຢ່າໄປເຂົ້າໃຈວ່ານັ່ງໃສ່ບາດລະຜິດ. ບໍ່ມີການບັງຄັບໄວ້ວ່າເຈົ້າຕ້ອງຢືນ, ເຈົ້າຕ້ອງນັ່ງ ຫຼື ນອນໃສ່ບາດເນາະ. ແຕ່ການຖອດເກີບນີ້ມີບອກບໍ່ວ່າຕ້ອງຖອດເກີບ? ບໍ່ມີ. ແຕ່ເພິ່ນເວົ້າເຖິງຄວາມເຄົາລົບ, ບຸກຄົນເຄົາລົບຕໍ່ຜູ້ໃຫຍ່ຕ້ອງເຮັດແບບນີ້. ບໍ່ແມ່ນແຕ່ຄາລະວາດຍາດໂຍມເດ້. ພະພຸດທະເຈົ້າປັບອາບັດພະໄວ້ພ້ອມ. ຫາກວ່າອາຈານຂອງຕົນ, ອຸປັດຊາຂອງຕົນ ຫຼື ພິກຂຸຜູ້ປູນດຽວ ລຸ້ນດຽວກັນກັບອາຈານກັບອຸປັດຊາຂອງຕົນ ບໍ່ໃສ່ເກີບ ຍ່າງໄປມາຢູ່, ຕົວເອງກໍຕ້ອງຖອດເກີບນຳ. ເນີ້ຍ ຂະໜາດພະນຳກັນນະ ຍັງຕ້ອງຖອດເກີບ ເວລາເຫັນພະເຖລະຖອດເກີບ. ອັນນີ້ເປັນມາລະຍາດ, ເປັນຄວາມເຄົາລົບອ່ອນນ້ອມຕໍ່ຜູ້ໃຫຍ່. ສະນັ້ນ ການຖອດເກີບແລ້ວຈຶ່ງໃສ່ບາດນັ້ນນະ ຈຶ່ງເປັນການທຳຄວາມເຄົາລົບຢ່າງໜຶ່ງເນາະ. ບໍ່ມີຂໍ້ບັງຄັບໄວ້ດອກ, ແຕ່ວ່າເປັນການທຳຄວາມເຄົາລົບຢ່າງໜຶ່ງ ແລະ ເປັນການໃຫ້ທານແບບສັດບຸລຸດນຳ. ອັນນີ້ກະຕອບໃຫ້ແບບນີ້ເດີ. ສ່ວນວ່າພະ ໃຫ້ຜ່ອນຍາວເປັນອາບັດບໍ່? ກໍຕ້ອງເບິ່ງວ່າການໃຫ້ພອນຂອງເພິ່ນຫັ້ນນະ ເປັນພຸດທະພາສິດບໍ່ ສາວະກະພາສິດບໍ່ ອິສິພາສິດບໍ່ ເທວະຕາພາສິດບໍ່ ມີປາກົດໃນພະໄຕປິດົກ. ເພາະວ່າການໃຫ້ພອນນີ້ນະ ເອີ້ນວ່າການກ່າວອະນຸໂມທະນາຄາຖາ. ອະນຸໂມທະນາຄາຖາເປັນພາສາບາລີ. ຫາກວ່າເວົ້າພຸດທະພົດເປັນຕົ້ນນັ້ນ ທີ່ເປັນພາສາບາລີ ໃຫ້ກັບຄົນອື່ນຟັງ ໄດ້ບໍ່? ໄດ້, ແຕ່ເຂົາຕ້ອງຢູ່ໃນອິລິຍາບົດທີ່ເໝາະສົມ. ຫາກໂຍມໃສ່ເກີບ ບໍ່ຄວນກ່າວອະນຸໂມທະນາຄາຖາກັບເຂົາ. ຫາກໂຍມໃສ່ໝວກ ບໍ່ຄວນກ່າວອະນຸໂມທະນາກັບເຂົາ. ຫາກໂຍມກັ້ງຄັນຮົ່ມ ຫຼື ຄົນອື່ນກັ້ງຄັນຮົ່ມ ບໍ່ຄວນກ່າວອະນຸໂມທະນາກັບເຂົາ. ຫາກວ່າເຂົາຖືໄມ້ຄ້ອນ ຖືມີດເປັນຕົ້ນ ບໍ່ຄວນກ່າວອະນຸໂມທະນາຄາຖາກັບເຂົາ. ຫາກເຂົາຢູ່ເທິງຊາດ ຢູ່ເທິງທີ່ສູງກວ່າເຮົາ ບໍ່ຄວນກ່າວອະນຸໂມທະນາກັບເຂົາ. ຫາກເຂົານັ່ງ ເຮົາຢືນ ພະຢືນ ບໍ່ຄວນກ່າວອະນຸໂມທະນາກັບເຂົາ. ຈັ່ງຊີ້ເປັນຕົ້ນ. ສະນັ້ນເນາະ ຫາກວ່າເຂົາໃສ່ເກີບຢູ່ບໍ ຫຼືວ່າເຂົານັ່ງເຮົາຢືນບໍ ຫຼືວ່າເຂົາຢູ່ເທິງຊາດເທິງເສື່ອເຮົາຢູ່ພື້ນດິນບໍ ບໍ່ຄວນກ່າວອະນຸໂມທະນາຄາຖາກັບເຂົາເລີຍ. ຖ້າຫາກກ່າວໄປເປັນອາບັດທຸກກົດໄດ້. ມີຄູບາອາຈານບາງອົງເຂົ້າໃຈວ່າ ທຸກມື້ນີ້ນະ ເຂົາເຂົ້າໃຈກັນແລ້ວວ່າຜູ້ໃດນັ່ງຮັບພອນ ນັ່ງຟັງອະນຸໂມທະນາຄາຖາເນີ້ຍ ເປັນສິ່ງທີ່ເຄົາລົບ, ແຕ່ຄວາມຈິງແລ້ວບໍ່ແມ່ນເດີ້. ເຮົາກັບພະພຸດທະເຈົ້າຄົນລະເລື່ອງກັນເລີຍ. ເຮົາຈະເອົາຕາມຄົນຊຸມື້ນີ້ ຫຼື ຈະເອົາຕາມພະພຸດທະເຈົ້າລະ? ຄົນຊຸມື້ນີ້ກະມີປັນຍາສ່ຳຄົນຊຸມື້ນີ້ຄິດກັນ, ແຕ່ພະພຸດທະເຈົ້າສັບພັນຍຸດຕະຍານ ບັນຍັດສິກຂາບົດ. ຫາກເຮົາເຄົາລົບໃນສັບພັນຍຸດຕະຍານຂອງພະພຸດທະເຈົ້າ ທີ່ພະອົງແລກມາດ້ວຍຊີວິດເລືອດເນື້ອຕະຫຼອດການອັນນັບປະມານບໍ່ໄດ້ນີ້, ເຮົາກໍຕ້ອງເຄົາລົບໃນສິກຂາບົດຂອງເພິ່ນ. ຢ່າໄປເອົາຄວາມຄິດຂອງເຮົານີ້ໄປຕໍ່ເຕີມໃຫ້ເພິ່ນ. ຢ່າໄປເອົາຄວາມຄິດຂອງຄົນທີ່ມີກິເລດນີ້ໄປຕໍ່ເຕີມໃຫ້ເພິ່ນ, ໄປຄ້ານຄຳຂອງເພິ່ນ, ບໍ່ແມ່ນ. ເມື່ອເພິ່ນບອກວ່າ ຢືນບໍ່ຄວນກ່າວອະນຸໂມທະນາຄາຖາ, ບໍ່ຄວນສະແດງທຳແກ່ຄົນທີ່ນັ່ງ, ເຮົາກໍບໍ່ເຮັດເນາະ. ຫາກຢືນໃຫ້ພອນ ເປັນພາສາບາລີກໍເອີ້ນວ່າຢືນກ່າວອະນຸໂມທະນາຄາຖາ. ຫາກວ່າຜູ້ຟັງນັ້ນຢືນຄືກັນ, ຢູ່ພື້ນດິນຄືກັນ, ຫຼືວ່າເຮົາຢູ່ເທິງຊາດ, ຢູ່ເທິງທີ່ສູງ, ເຂົາຢູ່ທີ່ຕ່ຳເປັນຕົ້ນ, ອັນນັ້ນຈັ່ງຄວນເນາະ. ເບິ່ງເນາະ, ເຂົາໃສ່ເກີບບໍ່? ເຂົາຢູ່ເທິງຊາດບໍ່? ເຮົາຢູ່ພື້ນດິນບໍ່? ເຂົາມີໝວກບໍ່? ເຂົາມີຄັນຮົ່ມບໍ່? ມີໄມ້ຄ້ອນເປັນຕົ້ນບໍ່? ຫຼືວ່າເຂົານັ່ງເຮົາຢືນເປັນຕົ້ນບໍ່? ແບບນີ້ ຄັນວ່າມີອາການເຫຼົ່ານີ້ຢູ່ ເຮົາກໍເປັນອາບັດ. ຫາກວ່າບໍ່ມີອາການເຫຼົ່ານີ້ ເຮົາກໍບໍ່ເປັນອາບັດ. ເຄີຍມີມາເນາະ ໃນສະໄໝກ່ອນນີ້ ເວົ້າໜ້ອຍໜຶ່ງກໍແລ້ວກັນ. ມີເລື່ອງລາວເກີດຂຶ້ນກ່ອນທີ່ພະພຸດທະເຈົ້ານີ້ຈະບັນຍັດສິກຂາບົດເລື່ອງກ່ຽວກັບຜູ້ຢູ່ທີ່ຕ່ຳບໍ່ຄວນສະແດງທຳແກ່ພິກຂຸ ແກ່ບຸກຄົນອື່ນຜູ້ຢູ່ທີ່ສູງທີ່ເຂົາບໍ່ປ່ວຍໄຂ້. ພະອົງບອກວ່າ ພິກຂຸທັງຫຼາຍ, ໃນສະໄໝໜຶ່ງ ເພິ່ນວ່າ ໃນອະດີດຕະການ ມີບຸລຸດຄົນໜຶ່ງ ຄືເຮົາຕະຖາຄົດນີ້ແຫຼະ, ອະດີດຊາດຂອງພະພຸດທະເຈົ້ານັ້ນແຫຼະ ເພິ່ນວ່າ ໃນອະດີດຊາດນັ້ນເຮົາເປັນຄົນຂໍທານ, ມີພັນລະຍາຢູ່ຜູ້ໜຶ່ງ. ພັນລະຍາຂອງເຮົາແພ້ທ້ອງຕ້ອງການກິນໝາກມ່ວງ, ກໍເລີຍມາເວົ້າກັບເຮົາວ່າ ອ້າຍເອີຍ, ໄປເອົາໝາກມ່ວງມາໃຫ້ນ້ອງກິນແດ່. ຄັນບໍ່ໄດ້ກິນໝາກມ່ວງ ນ້ອງຊິຕາຍແທ້ໆ, ຊິແທ້ງລູກແທ້ໆ. ພະໂພທິສັດກໍເລີຍບອກວ່າ ເຮົາຊິເອົາໝາກມ່ວງມາແຕ່ໃສ? ເພາະລະດູນີ້ບໍ່ແມ່ນລະດູການຂອງໝາກມ່ວງ. ພັນລະຍາຂອງຂໍທານຄົນນັ້ນກໍເລີຍບອກວ່າ ອ້າຍ, ໝາກມ່ວງສາມລະດູຂອງພະລາຊາມີຢູ່, ເຈົ້າຈົ່ງໄປເອົາໝາກມ່ວງຂອງພະລາຊາມາໃຫ້. ດ້ວຍຄວາມທີ່ຮັກພັນລະຍາ, ພະໂພທິສັດຂອງເຮົາກໍເລີຍເຂົ້າໄປລັກໝາກມ່ວງຂອງພະລາຊາ, ກໍປີນຂຶ້ນໄປເທິງປາຍໝາກມ່ວງ, ປາຍຕົ້ນໝາກມ່ວງ. ພະລາຊາພ້ອມດ້ວຍອາມາດ, ພ້ອມດ້ວຍເສນາ ພາກັນມາໃຕ້ຮົ່ມໝາກມ່ວງນັ້ນພໍດີ. ພະລາຊາກໍຂຶ້ນນັ່ງຢູ່ແທ່ນທີ່ນັ່ງສູງ, ພາມພູໂລຫິດກໍນັ່ງຢູ່ບ່ອນຕ່ຳ, ສອນມົນໃຫ້ກັບພະລາຊາທີ່ນັ່ງຢູ່ສູງ. ພູໂລຫິດນັ່ງຢູ່ຕ່ຳ ສອນມົນໃຫ້ກັບພະລາຊາຜູ້ນັ່ງຢູ່ສູງ, ເປັນເຫດໃຫ້ພະໂພທິສັດທີ່ໄປລັກໝາກມ່ວງຂຶ້ນຢູ່ເທິງປາຍໝາກມ່ວງນັ້ນນະ ທົນບໍ່ໄຫວ, ຍອມຕາຍລົງມາຈາກຕົ້ນໝາກມ່ວງ. ກໍມາຕຳໜິຕິຕຽນພະລາຊາ ວ່າຢູ່ສູງເປັນຫຍັງຄືຮຽນມົນກັບຄົນທີ່ສອນມົນຢູ່ຕ່ຳ. ແມ້ແຕ່ອຳມາດປຸໂລຫິດນັ້ນເອງຄືກັນ ເປັນຫຍັງຕົວເອງຢູ່ຕ່ຳຈຶ່ງສອນມົນໃຫ້ຜູ້ຮຽນມົນຢູ່ສູງລະ? ນະ ພິກຂຸທັງຫຼາຍ ເມື່ອຄັ້ງເຮົາເປັນຂໍທານນັ້ນ ເຮົາຍັງບໍ່ຍິນດີ ບໍ່ພໍໃຈ ການທີ່ບຸກຄົນຢູ່ທີ່ຕ່ຳສອນມົນແກ່ບຸກຄົນຜູ້ຢູ່ທີ່ສູງ. ເພາະເຫດໃດລະ ພິກຂຸທັງຫຼາຍ ເຮົາບັນລຸສັບພັນຍູຕະຍານແລ້ວ ເຮົາຈະຍິນດີຈະພໍໃຈໃນການທີ່ພິກຂຸຢູ່ທີ່ຕ່ຳສະແດງທຳແກ່ຄົນບໍ່ປ່ວຍໄຂ້ຢູ່ສູງລະ? ນະ ພິກຂຸທັງຫຼາຍ ພວກທ່ານທັງຫຼາຍຈົ່ງຍົກສິກຂາບົດນີ້ຂຶ້ນສະແດງວ່າດັ່ງນີ້ ພິກຂຸຜູ້ຢູ່ທີ່ຕ່ຳຈະບໍ່ສະແດງທຳແກ່ບຸກຄົນຜູ້ບໍ່ເປັນໄຂ້ຜູ້ຢູ່ໃນທີ່ສູງ. ຫາກອົງໃດເຮັດເປັນອາບັດທຸກກົດ. ເພາະສະນັ້ນເນາະ ການທີ່ພວກເຮົາຢາກຈະກ່າວອະນຸໂມທະນາຄາຖາ ກໍຄືການສະແດງທຳນັ້ນແຫຼະ, ແຕ່ວ່າສະແດງທຳແບບສັ້ນ ເລີຍເອີ້ນວ່າກ່າວອະນຸໂມທະນາຄາຖາ, ສະແດງທຳໃຫ້ເຂົາເກີດຄວາມປຶ້ມປີຕິຍິນດີໃນຜົນທານຂອງເຂົາ ແບບນີ້ເນາະ. ກໍເບິ່ງອີກແລ້ວເນາະວ່າມັນເປັນພຸດທະພົດຫຼືບໍ່ ທີ່ເຂົາເອົາໄປສະແດງຫັ້ນນະ, ມີໃນພະໄຕປິດົກບໍ່? ຫາກມີ ແລະ ຄົນຮັບພອນນັ້ນນັ່ງ ຕົວເອງຢືນບໍ່? ຄັນເປັນແບບນັ້ນ ຕົວເອງຕ້ອງອາບັດ. ເຂົາຢູ່ເທິງຊາດ ເຖິງເຂົາຢືນກໍຕາມ ຕົວເອງຢືນກໍຕາມ ກໍເປັນອາບັດຄືເກົ່າ ກໍບໍ່ພົ້ນເນາະ. ອັນນີ້ກໍຕອບໃຫ້ສ່ຳນີ້. ຖ້າຫາກວ່າຍັງຂາດຕົກບົກຜ່ອງອັນໃດ ຍັງບໍ່ເຂົ້າໃຈ ກໍຈັ່ງຄ່ອຍຄອມເມັນເຂົ້າມາໃໝ່ເດີ. ນ້ອມນະມັດສະການພະອາຈານ, ຂ້ານ້ອຍຂໍຖາມ, ກິເລດຕັນຫາຂອງຄົນເຮົາເກີດຂຶ້ນມາຈາກໃສ? ລະເຮົາຊິກຳຈັດກິເລດຕັນຫາໃຫ້ອອກຈາກຈິດໃຈໄດ້ແນວໃດ? ນີ້ ຜູ້ຖາມກຳລັງຕອບເອງ, ຜູ້ຖາມກຳລັງຕອບເອງວ່າ ກິເລດຕັນຫາມັນເກີດຢູ່ໃນໃຈ, ຊິກຳຈັດມັນອອກຈາກໃຈໄດ້ຈັ່ງໃດ? ສະແດງວ່າເພິ່ນຕອບເອງແລ້ວໄດ໋ນີ້ນະເນາະ. ກິເລດຕັນຫາຂອງພວກເຮົາບໍ່ໄດ້ເກີດຢູ່ບ່ອນໃດດອກ, ມັນເກີດຢູ່ໃຈເຮົານີ້ແຫຼະ. ແຕ່ໃຈເຮົານີ້ນະ ມັນອາໄສຊ່ອງທາງຢູ່ຫົກຊ່ອງທາງ ເພື່ອທີ່ຈະໄປຮູ້ອາລົມພາຍນອກ. ອາໄສຫຍັງລະ? ອາໄສຕາໄປເຫັນຮູບ, ອາໄສຫູໄປຟັງສຽງ, ອາໄສດັງໄປດົມກິ່ນ, ອາໄສລີ້ນໄປຊິມລົດ, ອາໄສກາຍໄປກະທົບສຳຜັດ ແລະ ອາໄສໃຈໄປກະທົບທຳອາລົມ. ເມື່ອມີຕາ, ຫູ, ດັງ, ລີ້ນ, ກາຍ, ໃຈຢູ່, ມັນກໍຈະໄປກະທົບກັບຮູບ, ສຽງ, ກິ່ນ, ລົດ, ສຳຜັດ, ທຳອາລົມ. ເມື່ອມີອາຍະຕະນະພາຍໃນກະທົບກັບອາຍະຕະນະພາຍນອກຢູ່ແບບນີ້, ຕັນຫາມັນກໍເກີດຂຶ້ນໄດ້ເນາະ. ເວົ້າງ່າຍໆຄື ຕັນຫາມັນເກີດຂຶ້ນອາໄສທີ່ເຮົາມີຕາ, ມີຫູ, ມີດັງ, ມີລີ້ນ, ມີກາຍ ແລະ ມີໃຈນີ້. ມັນເກີດຢູ່ໃສລະ? ເກີດໃນຈິດໃນໃຈຂອງເຮົານີ້ແຫຼະເນາະ, ເກີດໃນຈິດໃນໃຈຂອງເຮົານີ້. ແຕ່ຈິດໃຈນະ ມັນດັ່ງອາໄສຕາໄປກະທົບຮູບ ແລ້ວມັນຕັນຫາ ກິເລດຂອງເຮົາ ມັນຍິນດີພໍໃຈໃນຮູບ ຫຼືບໍ່ຍິນດີບໍ່ພໍໃຈໃນຮູບນັ້ນ. ອາໄສຫູນີ້ໄປຟັງສຽງ, ເມື່ອມີຫູມາຟັງສຽງແລ້ວ ກິເລດມັນເລີຍອາໄສຫູໄປກະທົບກັບສຽງນີ້ ໄປຍິນດີພໍໃຈໃນຮູບ ໃນສຽງ ຫຼືບໍ່ພໍໃຈໃນສຽງ. ແມ້ແຕ່ກິ່ນ ລົດ ສຳຜັດກໍເຊັ່ນດຽວກັນ, ມີດັງໄປກະທົບກິ່ນ ມັນກໍອາໄສການກະທົບຂອງດັງກັບກິ່ນນີ້ແຫຼະ ໄປຍິນດີພໍໃຈໃນກິ່ນ ຫຼືໄປປະທຸດສະຮ້າຍ ບໍ່ຍິນດີບໍ່ພໍໃຈໃນກິ່ນ ເປັນຕົ້ນ. ມັນເກີດຢູ່ທີ່ໃຈຂອງເຮົາ ກິເລດນີ້ນະ. ແລະເຮົາຈະມີວິທີແນວໃດລະ ທີ່ຈະໄປກຳຈັດກິເລດອອກຈາກຈິດຈາກໃຈເສຍໄດ້? ການກຳຈັດກິເລດນີ້ມີຫຼາຍວິທີເນາະ. ກຳຈັດໂດຍຕະທັງຄະ ເອີ້ນວ່າປະຫານໂດຍຕະທັງຄະ, ແລະກຳຈັດໂດຍວິກຄຳພະນະ ແລະກຳຈັດໂດຍສະມຸດເສດ. ກຳຈັດໂດຍຕະທັງຄະກໍຄື ຕອນໃດກໍຕາມທີ່ໃຈເຈົ້າເປັນກຸສົນ, ຕອນນັ້ນກິເລດຊື່ວ່າຖືກກຳຈັດແລ້ວ. ຕອນໃດທີ່ໃຈເຈົ້າເປັນບຸນປຶບ, ຕອນນັ້ນກິເລດຖືກກຳຈັດ, ແຕ່ວ່າກຳຈັດຊົ່ວຂະນະໜຶ່ງ, ເລີຍເອີ້ນວ່າຕະທັງຄະປະຫານ. ຕອນໃດກໍຕາມເຈົ້າຈະເລີນຊານ ຈົນໄດ້ອຸປະຈາລະຊານ ຫຼື ອັບປະນາຊານ, ເຂົ້າຊານຢູ່, ກິເລດມັນກໍເລີຍຖືກຂົ່ມໄວ້ ບໍ່ສາມາດເກີດຂຶ້ນໄດ້ໃນຕະຫຼອດເວລາທີ່ເຈົ້າເຂົ້າຊານຢູ່, ກຳລັງຊານຂອງມັນຍັງມີຢູ່. ເມື່ອໃດກໍຕາມເຈົ້າອອກຈາກຊານແລ້ວ, ກຳລັງຊານໝົດແລ້ວ, ກິເລດມັນກໍໄດ້ໂອກາດເກີດຂຶ້ນອີກຄືເກົ່າ. ເພິ່ນເລີຍເອີ້ນວ່າ ຂົ່ມໄວ້ ເໝືອນກັບຫຍັງລະ? ເໝືອນກັບຫີນທັບຫຍ້າ. ເວລາຫີນໄປທັບຫຍ້ານີ້ນະ, ຫຍ້າມັນກໍບໍ່ຕາຍດອກ, ມັນກໍບໍ່ຕາຍ, ແຕ່ວ່າມັນບໍ່ງອກງາມ. ຕອນໃດກໍຕາມເຮົາເອົາຂີ້ຫີນອອກມາ, ຫຍ້າມັນໄດ້ອາຍໝອກ, ໄດ້ອາຍຝົນ, ໄດ້ແດດ, ມັນກະງາມ ແລະ ອາດຈະງາມຍິ່ງກວ່າເກົ່າຊ້ຳ. ນີ້ເອີ້ນວ່າຂົ່ມໄວ້, ປະຫານແບບຂົ່ມໄວ້, ລະກິເລດແບບຂົ່ມໄວ້, ກຳຈັດກິເລດແບບຂົ່ມໄວ້. ສ່ວນບຸກຄົນໃດກໍຕາມຈະເລີນວິປັດສະນາປັນຍາໃຫ້ເກີດຂຶ້ນ, ເຫັນອະນິດຈະສັນຍາ, ເຫັນຄວາມບໍ່ທ່ຽງ, ເປັນທຸກ, ເປັນອະນັດຕາຂອງສັງຂານທັງຫຼາຍ, ບັນລຸມັກ, ມີໂສດາປັດຕິມັກ, ສະກະທາຄາມິມັກ, ອະນາຄາມິມັກ ແລະ ອະລະຫັດຕະມັກນັ້ນແຫຼະ, ມັກໃດມັກໜຶ່ງ. ເມື່ອມັກໃດມັກໜຶ່ງເກີດຂຶ້ນ, ກໍຍ່ອມກຳຈັດກິເລດໂດຍເດັດຂາດ, ຢ່າງເຊັ່ນ ໂສດາປັດຕິມັກ ກຳຈັດສັກກາຍະທິດຖິ, ວິຈິກິດສາ, ສີລະພັດຕະປະລາມາດ, ອິດສາ ແລະ ມັດສະລິຍະຄວາມຂີ້ຖີ່ໄດ້ເດັດຂາດ, ແລ້ວກິເລດເຫຼົ່ານັ້ນບໍ່ສາມາດເກີດຂຶ້ນໄດ້ອີກ. ນີ້ເອີ້ນວ່າລະໂດຍສະມຸດເສດ. ແມ້ສະກະທາຄາມິມັກ, ອະນາຄາມິມັກ, ອະລະຫັດຕະມັກກໍເຊັ່ນດຽວກັນເນາະ. ສະນັ້ນການກຳຈັດກິເລດຈຶ່ງມີຫຼາຍ ຫຼາຍແບບ. ກຳຈັດໂດຍການຈະເລີນກຸສົນໃນຂະນະນັ້ນໆ ກໍຊື່ວ່າກຳຈັດໄດ້, ເອີ້ນວ່າຕະທັງຄະປະຫານ, ປະຫານຊົ່ວຂະນະ. ຫາກບຸກຄົນຈະເລີນຊານໄດ້, ຈະເລີນສະມາທິຂັ້ນຊານໄດ້, ເຂົ້າຊານຢູ່ ກໍຊື່ວ່າຂົ່ມກິເລດເອົາໄວ້ໄດ້, ກຳຈັດໂດຍວິກຳພະນະ. ສ່ວນບຸກຄົນໃດກໍຕາມຈະເລີນວິປັດສະນາຈົນບັນລຸມັກ, ເມື່ອມັກເກີດຂຶ້ນກໍຍ່ອມກຳຈັດກິເລດໄດ້ໂດຍສະມຸດເສດໂດຍເດັດຂາດເນາະ. ອັນນີ້ຕອບໃຫ້ແບບນີ້ເດີ. ໂຍມແມ່ບຸນຈາດ ໄຊຍະລາດ ຍາດຕິທຳທາງໄຊຍະບູລີ. ຂໍນ້ອມນະມັດສະການພະອາຈານທີ່ເຄົາລົບ. ຂ້ານ້ອຍຂໍຖາມວ່າ ບົດເທດທິບພະມົນ ໄດ້ຮັບຟັງພະອາຈານບາງອົງວ່າບໍ່ມີຢູ່ໃນພະສູດທີ່ພະພຸດທະເຈົ້າໄດ້ບັນຍັດໄວ້. ຂ້ານ້ອຍຢາກຖາມວ່າແມ່ນຢູ່ໃນເຄືອຂ່າຍຄຳວ່າມຸງຄຸນຕື່ນຂ່າວບໍ່ ຂ້ານ້ອຍ? ໂຍມແມ່ຈາດຕ້ອງເຂົ້າໃຈແບບນີ້ເດີ. ທິບພະມົນຫັ້ນນະເນາະ ກໍເປັນຄຳເວົ້າທີ່ແຕ່ງຂຶ້ນມາອວຍພອນໃຫ້ກັນ. ຂໍໃຫ້ເຈົ້າລ່ຳ, ຂໍໃຫ້ເຈົ້າລວຍ, ຂໍໃຫ້ສິ່ງທີ່ເປັນມົງຄົນຈົ່ງຕົກລົງມາສູ່ເຫຍົ້າສູ່ເຮືອນເຈົ້າເດີ. ໄພອັນຕະລາຍທັງຫຼາຍຈົ່ງພິນາດໄປເດີ. ສ່ຳນີ້ແຫຼະຄວາມໝາຍຂອງມັນຫັ້ນນະເນາະ. ສ່ຳນີ້ແຫຼະ. ນີ້ເອີ້ນຄວາມໝາຍຂອງທິບພະມົນ. ແຕ່ໃນທິບພະມົນນະ ເພິ່ນກໍອ້າງຫຍັງລະ? ອ້າງພະເຈົ້າມັນທາຕຸລາດ, ອ້າງພະຍາເວດສັນດອນ. ເພິ່ນກໍເລີຍວ່າ ພະເຈົ້າມັນທາຕຸລາດນີ້ນາ ຕົບມືບາດດຽວ ຝົນກະຫາປະນະຕົກລົງມາພຽງຫົວເຂົ່າ, ຝົນເງິນຝົນທອງຕົກລົງມາພຽງຫົວເຂົ່າ. ສັນໃດກໍຂໍໃຫ້ຊັບສົມບັດທັງຫຼາຍຈົ່ງຄະເລຕົກລົງມາໃນເຫຍົ້າໃນເຮືອນຂອງເຈົ້າເດີ, ໃຫ້ຂອງເຈົ້າມູນລະສັດທານີ້ເດີ. ເພິ່ນກໍອ້າງມາແບບນີ້. ພະຍາເວດສັນດອນອອກຈາກປ່າໄມ້ເຂົ້າມາສູ່ເມືອງ, ຝົນແກ້ວເຈັດປະການ, ຝົນໂບກຄະລະພັດຕົກລົງມາສັນໃດ ກໍຂໍໃຫ້ເງິນຄຳກຳແກ້ວ ສິ່ງທີ່ດີໆງາມໆ ຈົ່ງຕົກລົງມາສູ່ເຫຍົ້າສູ່ເຮືອນຂອງເຈົ້າແນວນັ້ນເຊັ່ນກັນນະ. ເພິ່ນກໍເວົ້າແບບນີ້ ກໍເໝືອນກັບເຮົາເວົ້າໃຫ້ກັນນະ, ຂໍໃຫ້ເຈົ້າລວຍໆເໝືອນທັກສິນເດີ, ຂໍໃຫ້ເຈົ້າລວຍໆເໝືອນສະຕີບ ຈັອບເດີ, ຂໍໃຫ້ເຈົ້າລວຍໆເປັນເສດຖີຮ້ອຍລ້ານພັນລ້ານເໝືອນຜູ້ນີ້ຜູ້ນັ້ນເດີ, ຂໍໃຫ້ເຈົ້າເປັນໃຫຍ່ເປັນໂຕ ເປັນເຈົ້າໃຫຍ່ນາຍຄົນເໝືອນນີ້ເໝືອນນັ້ນເດີ. ຖາມວ່າຜິດບໍ່? ຖາມວ່າຜິດບໍ່? ເປັນມົງຄຸນຕື່ນຂ່າວບໍ່? ກໍຍັງບໍ່ແມ່ນຢູ່, ແຄ່ຫາກວ່າຟັງຄຳອວຍພອນ. ແຕ່ບາດນີ້ ແຕ່ວ່າຫາກຜູ້ໃດຄິດວ່າ ຄັນບໍ່ໄດ້ ຂໍອະໄພ ຄັນຫາກວ່າໄດ້ສວດທິບພະມົນໃຫ້ຟັງແລ້ວ ໂອ້ຍ ມັນຊິຈະເລີນຂຶ້ນ, ຈະເລີນຍ້ອນການສວດທິບພະມົນນີ້ແຫຼະ. ອັນນີ້ມົງຄຸນຕື່ນຂ່າວ ເພາະເຫັນຜິດແລ້ວເດ້ເນາະ. ຄົນເຮົາບໍ່ໄດ້ຈະເລີນ ຫຼື ເສື່ອມລົງເພາະຄຳເວົ້າຂອງຄົນອື່ນມາອວຍພອນໃຫ້ເຮົາເດ້ ເດີ ຫຼື ບໍ່ໄດ້ເສື່ອມລົງເພາະຄົນອື່ນມາສາບແຊ່ງເຮົາເດ້. ເຮົາຈະຈະເລີນ ຫຼື ເສື່ອມ ມັນຢູ່ທີ່ກຳຂອງເຮົາເອງ. ຫາກກຳດີເຮົາເຮັດໄວ້ໄດ້ໂອກາດສົ່ງຜົນ ເຮົາກໍຈະເລີນ. ຕົງກັນຂ້າມ, ຫາກກຳຊົ່ວທີ່ເຮົາເຮັດໄວ້ໄດ້ໂອກາດສົ່ງຜົນ, ເຮົາກໍຈະເສື່ອມເນາະ. ຖ້າຫາກວ່າແຄ່ຟັງ, ແຄ່ເທດໃຫ້ກັນຟັງຊື່ໆ ແລະ ຮູ້ສຶກປື້ມປີຕິຍິນດີໃນການອວຍພອນຂອງຄູບາອາຈານນັ້ນ, ແຕ່ເຮົາເອີ້ນວ່າທິບພະມົນຊື່ໆ. ທິບພະມົນກໍມົນທິບ ອວຍພອນໃຫ້ກັນເດີຊື່ໆ. ຄັນຄິດສ່ຳນັ້ນກໍຍັງບໍ່ເປັນຫຍັງເດ້. ກໍເໝືອນເຮົາອວຍພອນໃຫ້ກັນນັ້ນແຫຼະ, ສາທຸເດີ ເຈົ້າອວຍພອນໃຫ້ຂ້ອຍ, ເຈົ້າກໍຄືກັນເດີ, ເຮົາກໍຍັງຕອບກັນ, ກໍບໍ່ເປັນຫຍັງ. ແຕ່ເຖິງຂັ້ນກັບວ່າ ຄັນບໍ່ໄດ້ຟັງລະ ໂອ້ຍ ບໍ່ເປັນມົງຄົນເລີຍແຫຼະ, ຄັນໄດ້ຟັງລະຈະເລີນ. ອັນນີ້ມົງຄົນຕື່ນຂ່າວເນາະ. ຕອບແມ່ຈາດໄປແບບນີ້ເດີ. ບຸນຊູ ພູມິນ ສິນລະວັດ. ຂໍນ້ອມກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມເລື່ອງພົບພູມທີ່ບໍລິໂພກທານໄດ້ ເຊັ່ນ ເປດວິໄສ. ການທີ່ເຮົາໃຫ້ອາຫານຕາມທີ່ມີກ່ອນຕົນຈະກິນນັ້ນຕາມໄຮ່ນາຮົ້ວສວນ ເປັນຖານະທີ່ຄວນບໍ່ຂ້ານ້ອຍ? ເພິ່ນບອກວ່າ ໄດ້ຍິນໄດ້ຟັງມາວ່າ ຜູ້ທີ່ຈະໄດ້ຮັບຜົນທານ ໄດ້ບໍລິໂພກຜົນທານຂອງຕົນເອງເຮັດນັ້ນ ຕ້ອງເປັນພວກເປດ ເປັນພວກຜີເຜດ ແລະ ຖ້າຫາກວ່າເຮົາເອົາເຂົ້ານ້ຳຊ້ຳປາທີ່ເຮົາຈະກິນໄປຢາຍໄວ້ຕາມທົ່ງຕາມໄຮ່ຕາມທ້ອງຕາມນານີ້ນະ ຖາມວ່າເຜດຈະໄດ້ກິນບໍ່? ກໍຕອບຕາມຄວາມເປັນຈິງວ່າ ເຜດນັ້ນນະ ເຂົາຈະໄດ້ກິນ ເຂົາກິນຫຍັງ ຕ້ອງເບິ່ງອາຫານຂອງເຜດກ່ອນເດ້. ເຜດນີ້ມີຫຍັງເປັນອາຫານລະ? ນ້ຳມູກ, ນ້ຳລາຍ, ນ້ຳເລືອດ, ນ້ຳໜອງ, ອຸດຈາລະ, ປັດສະວະຂອງຕົນແດ່ ຂອງຄົນອື່ນແດ່. ເປດບາງປະເພດນີ້ເອົາເລັບມາຈົກຊີ້ນຈົກໄຂ່ຕົວເອງມາກິນ. ເປດບາງປະເພດເກີດລູກອອກມາແລ້ວກະກັດກິນລູກ, ເກີດລູກອອກມາກະກັດກິນລູກ, ແຕ່ບໍ່ອີ່ມຈັກເທື່ອ. ເປດບາງປະເພດເດ້ລະ ຕ້ອງອາໄສຜົນທານທີ່ຄົນອື່ນເຮັດແລ້ວອຸທິດໃຫ້ ຈຶ່ງຈະໄດ້ບໍລິໂພກເນາະ. ເພາະສະນັ້ນ ຫາກເຮົາໄປຄິດຕາມເລື່ອງລາວທີ່ເພິ່ນເວົ້ານີ້ນະ ກໍອາດຈະມີໄດ້ແດ່ ບາງຄົນ ເປດບາງຄົນໄປເລາະເລັມກິນເສດອາຫານ ແຕ່ມັນບໍ່ພໍອີ່ມອະ ມັນບໍ່ພໍອີ່ມຍ້ອນບາງປະເພດກິນບໍ່ໄດ້ ເຫັນເຂົາເຮັດເຮ່ຍເຕັມກໍກິນບໍ່ໄດ້ ເພາະກຳຂອງຕົວເອງປິດບັງໄວ້. ສະນັ້ນເປດນີ້ນະ ຈຶ່ງຕ້ອງອາໄສຜົນທານທີ່ຄົນອື່ນເຮັດແລ້ວອຸທິດໃຫ້ເນາະ ບໍ່ແມ່ນວ່າເອົາໄປຢາຍຕາມສຸມຮົກກົກໄມ້. ຖາມວ່າຢາຍຕາມສຸມຮົກກົກໄມ້ບໍ່ໄດ້ປະໂຫຍດເລີຍບໍ່ອາຈານ? ກໍໄດ້ປະໂຫຍດຫັ້ນແຫຼະ. ໄດ້ປະໂຫຍດຫຍັງລະອາຈານ? ກໍມົດດຳມົດແດງຫັ້ນແຫຼະມັນກິນ, ພວກມົດພວກແມງມັນແຫຼະມັນໄດ້ກິນ. ໄດ້ອານິສົງບໍ່ ຄັນໃຫ້ພວກມົດພວກແມງກິນ? ຄັນເຈດຕະນາເຈົ້າວ່າເອົາໄປວາງໄວ້ ຜູ້ໃດຊິມາກິນກໍໄດ້ ເຈົ້າກໍໄດ້ກຸສົນສ່ຳໃຫ້ກັບສັດເດຍລະສານນັ້ນແຫຼະ ແມ່ນບໍ່? ແຕ່ຖາມວ່າຄັນໃຫ້ກັບຜູ້ມີສິນໄດ້ອານິສົງຫຼາຍກວ່າບໍ່? ໄດ້ອານິສົງຫຼາຍກ່ອນ. ບາງເທື່ອນີ້ເນາະ ພວກຍັກບາງຈຳພວກນີ້ ເຂົາບໍ່ສາມາດທີ່ຈະມີຂອງອັນເປັນທິບໃຫ້ເກີດຂຶ້ນໄດ້. ພວກເທວະດາຊັ້ນຕ່ຳເຂົາເອີ້ນນະ ເທວະດາຕົກທຸກ ເຂົາກໍໄປເລາະເລັມກິນເສດອາຫານກໍມີເດ້ ເທວະດາ. ຕ້ອງເຂົ້າໃຈແບບນີ້ໄດ້ວ່າ ສິນເປັນເຫດໃຫ້ເຂົາໄປເກີດເປັນເທວະດາ. ສິນນັ້ນແຫຼະເປັນເຫດໃຫ້ໄປເກີດເປັນເທວະດາ, ແຕ່ວ່າເຂົາດັນບໍ່ຍິນດີໃນການໃຫ້ທານ ໃນການແບ່ງປັນ, ຮັກສາຢູ່ສິນນະ ແຕ່ວ່າບໍ່ໃຫ້ທານ. ເກີດໄປຊາດໃດມັນກໍທຸກ, ໄປເກີດເປັນເທວະດາກໍທຸກ, ກໍຕ້ອງລຳບາກ. ໃນພະສູດ ຄັນເຄີຍອ່ານ ຜູ້ໃດເຄີຍອ່ານຈະເຫັນໃນສັງຍຸດຕະນິກາຍ ສາຂາທະວັກນີ້ ຈະເວົ້າເລື່ອງຂອງພວກເທວະດາຊັ້ນຕ່ຳ ພວກພູມມະເທວະດາພວກນີ້ ພວກຍັກນີ້ນະ ພາລູກໄປເລາະເລັມກິນເສດອາຫານ ກໍມີຢູ່ເນາະ. ເພາະສະນັ້ນເດີ ເຮົາຄວນເຮັດບຸນແລ້ວອຸທິດໃຫ້ ຈຶ່ງຈະໄດ້ບໍລິໂພກເນາະ. ຕາທຶ້ມ ລໍວັນໄຊ ນະມັດສະການຂ້ານ້ອຍ. ຂ້ານ້ອຍຂໍຖາມແດ່ພະອາຈານ, ພະອອກປາກຂໍເງິນນຳຍາດໂຍມໄດ້ບໍ່ຂ້ານ້ອຍ? ຕອນນີ້ກຳລັງດັງໃນໂຊຊຽວ, ພະອາຈານອະທິບາຍໃຫ້ຟັງແດ່ຂ້ານ້ອຍ. ໂອ້ ເນາະ ຄຳຖາມນີ້ນີ້ລຳບາກໃຈໃນການຕອບຢູ່ເດ້. ພໍຕອບໄປກໍຢ້ານຜິດໃຈໝູ່, ແຕ່ວ່າກໍຂໍເວົ້າຕາມຄວາມເປັນຈິງ, ສ່ວນຜູ້ໃດຈະປະພຶດໄດ້ ຫຼື ບໍ່ປະພຶດກະແລ້ວແຕ່ບຸກຄົນກໍແລ້ວກັນເນາະ. ຫາກເວົ້າຕາມຄວາມເປັນຈິງແລ້ວເນາະ, ພະນີ້ນະ ຢ່າເວົ້າແຕ່ຂໍເງິນເລີຍ, ແມ້ແຕ່ເຂົາເອົາເງິນມາຖວາຍດ້ວຍຄວາມເຕັມໃຈ, ພະກະຮັບບໍ່ໄດ້, ຜິດວິໄນພະ, ເປັນອາບັດ ນິດສັກກິຍະປາຈິດຕີ ຕ້ອງສະຫຼະຖິ້ມເທົ່ານັ້ນ ຈຶ່ງຈະສະແດງອາບັດໄດ້ນະ. ການທີ່ພະຈະອອກປາກຂໍຍາດໂຍມໄດ້ນີ້ນະ ສາມາດອອກປາກຂໍໄດ້ສອງຈຳພວກ. ໜຶ່ງ ຍາດສາຍໂລຫິດ ເປັນພໍ່ເປັນແມ່ ເປັນນ້າບ່າວນ້າສາວ ເປັນລຸງເປັນປ້າ ເປັນອ້າຍເປັນນ້ອງທີ່ມີເລືອດເນື້ອເຊື້ອໄຂດຽວກັນ ບໍ່ແມ່ນໃພ້ບໍ່ແມ່ນເຂີຍ ອັນນີ້ອອກປາກຂໍໄດ້. ສອງ ບຸກຄົນທີ່ປະວາລະນາໄວ້ ຍາດໂຍມຄົນໃດຄົນໜຶ່ງມາບອກວ່າ ພະວ່າ ອາຈານຢາກໄດ້ຫຍັງໃຫ້ບອກຂ້ານ້ອຍເດີ ອາຈານຕ້ອງການອັນນັ້ນຕ້ອງການອັນນີ້ໃຫ້ບອກຂ້ານ້ອຍເດີ ເພິ່ນສາມາດອອກປາກຂໍໄດ້ເນາະ ຄົນອື່ນນີ້ບໍ່ໄດ້. ເພາະສະນັ້ນນີ້ນະ ຂໍໄດ້ແຕ່ສອງປະເພດ ແລະ ມີສ່ວນພິເສດກໍຄື ຂອງທີ່ເຂົາກຳລັງຈະຖິ້ມ ຫຼື ຂອງທີ່ເຂົາເອົາມາວາງໄວ້ຈະຖວາຍແລ້ວ ຫຼື ຂອງທີ່ບໍ່ມີເຈົ້າຂອງໃນປ່າເປັນຕົ້ນ ພະສາມາດຂໍໄດ້ໃນກໍລະນີເຊັ່ນນັ້ນນະ. ທີນີ້ນີ້ ຂໍນີ້ຕ້ອງຂໍຂອງທີ່ສົມຄວນເທົ່ານັ້ນເດ້ ພະນີ້ ຂໍຂອງທີ່ສົມຄວນໄດ້ວ່າ ອາດຕະມາຢາກໄດ້ສິ່ງນັ້ນ ອາດຕະມາຢາກໄດ້ສິ່ງນີ້ ຂໍຂອງທີ່ສົມຄວນໄດ້. ຫາກເປັນຄົນທີ່ບໍ່ແມ່ນຍາດພີ່ນ້ອງ ເຂົາບໍ່ໄດ້ປະວາລະນາໄວ້ ໂດຍທີ່ສຸດແມ້ແຕ່ເປັນພັນລະຍາເກົ່າຂອງຕົນເອງກໍຕາມ, ສົມມຸດວ່າເຂົາເຄີຍມີເມຍແລ້ວ ແລະ ອອກມາບວດ, ການທີ່ເຂົາຈະໄປຂໍຂອງຢ່າງໃດຢ່າງໜຶ່ງກັບເມຍເຂົາກໍຂໍບໍ່ໄດ້, ຂໍນຳລູກຂໍໄດ້ ເພາະເມຍບໍ່ແມ່ນສາຍໂລຫິດ, ລູກເປັນສາຍໂລຫິດ. ແບບນີ້ເປັນຕົ້ນ. ສະນັ້ນ ພະຈຶ່ງບໍ່ສາມາດອອກປາກຂໍຂອງຢ່າງໃດຢ່າງໜຶ່ງກັບຍາດໂຍມທີ່ບໍ່ແມ່ນຍາດພີ່ນ້ອງ, ບໍ່ແມ່ນຄົນປະວາລະນາ. ບໍ່ຈຳເປັນຕ້ອງເວົ້າເຖິງຂໍເງິນເລີຍ. ເງິນນີ້ນະ ເຈົ້າບໍ່ສາມາດຂໍຜູ້ໃດ, ຂໍຜູ້ໃດກໍບໍ່ໄດ້ເນາະ, ຂໍຜູ້ໃດກໍບໍ່ໄດ້. ຢ່າເວົ້າແຕ່ຂໍ, ເຂົາເອົາເງິນມາຖວາຍດ້ວຍຄວາມເຕັມອົກເຕັມໃຈຂອງເຂົາ, ດ້ວຍຄວາມເຫຼື້ອມໃສສັດທາຂອງເຂົາ, ເຈົ້າກໍບໍ່ຄວນຮັບ. ຮັບບໍ່ໄດ້, ຮັບກໍເປັນອາບັດນິດສັກກິຍະປາຈິດຕີ. ຈະຮັບເອງກໍຕາມ, ໃຫ້ຄົນອື່ນຮັບແທນກໍຕາມ, ຫຼື ເຂົາບອກວ່າເຂົາຊິເກັບໄວ້ໃຫ້ ແລະ ຍິນດີກໍຕາມ, ບໍ່ໄດ້ທັງໝົດເລີຍ. ອັນນີ້ເລື່ອງກ່ຽວກັບເງິນ. ຜູ້ໃດຈະເຂົ້າໃຈແບບໃດ, ຜູ້ໃດຈະຮັບໄດ້ຫຼືຮັບບໍ່ໄດ້ກໍຕາມ, ແຕ່ຄວາມຈິງມັນເປັນແບບນີ້. ພະສຳມາສຳພຸດທະເຈົ້າບັນຍັດສິກຂາບົດໃຫ້ພິກຂຸທັງຫຼາຍປະພຶດແບບນີ້. ບໍ່ແມ່ນວ່າພະວັດປ່າລະບໍ່ຮັບ, ພະວັດບ້ານລະຮັບ, ພະເມືອງລະຮັບ, ພະນີ້ບໍ່ຮັບ, ບໍ່ແມ່ນເດີ້. ສິກຂາບົດທີ່ພະພຸດທະເຈົ້າບັນຍັດໄວ້ນີ້ ບັນຍັດແກ່ພະທຸກອົງ, ສາມະເນນທຸກອົງ ທີ່ບວດເຂົ້າມາໃນທຳວິໄນຂອງພະສຳມາສຳພຸດທະເຈົ້ານີ້ ຕ້ອງປະພຶດແບບນີ້ໝົດ. ອ້າວ ອາຈານ, ບາງອົງເພິ່ນຄືບໍ່ເຮັດແບບນີ້, ບາງອົງເພິ່ນຄືຮັບ, ບາງອົງເພິ່ນຄືຍັງໃຊ້ຈ່າຍ, ເພິ່ນມີເຫດຈຳເປັນບໍ່? ເພາະເພິ່ນຕ້ອງຮ່ຳຕ້ອງຮຽນ, ຕ້ອງເຮັດກຸຕິວິຫານ. ເຫດຜົນໃດໆກໍຕາມທີ່ຈະເປັນເຫດໃຫ້ຮັບເງິນ ບໍ່ມີໃນພະວິໄນ. ພະພຸດທະເຈົ້າບໍ່ເຄີຍອະນຸຍາດ, ບໍ່ເຄີຍບອກອຸບາຍໃນການໃຫ້ຮັບເງິນເນາະ ແບບນີ້. ແຕ່ວ່າພະພຸດທະເຈົ້າກໍຍັງເວົ້າໄວ້ຢູ່ວ່າ ຫາກວ່າຜູ້ມີສັດທາເຂົານຳເງິນໄປຝາກໄວ້ເອງໃນມືໄວຍາວັດຈະກອນ ແລະ ມາບອກກັບພະວ່າ ຕ້ອງການຫຍັງໃຫ້ບອກໄວຍາວັດຈະກອນໄດ້, ຕ້ອງການຈີວອນ, ຕ້ອງການອາຫານບິນທະບາດໃຫ້ບອກເຂົາໄດ້. ເຂົາອະນຸຍາດໃຫ້ຍິນດີຂອງທີ່ເກີດຂຶ້ນຈາກເງິນນັ້ນ, ແຕ່ບໍ່ໄດ້ອະນຸຍາດໃຫ້ຍິນດີໃນເງິນ. ຜູ້ໃດຕ້ອງການງາ, ຕ້ອງການຖົ່ວ, ຕ້ອງການຫຍ້າເປັນຕົ້ນ ກໍໃຫ້ສະແຫວງຫາສິ່ງນັ້ນ. ແຕ່ເຮົາບໍ່ເຄີຍເວົ້າໂດຍປະການທັງປວງເດີ້ວ່າ ບຸກຄົນໃດຕ້ອງການເງິນໃຫ້ສະແຫວງຫາເງິນ, ເຮົາບໍ່ເຄີຍເວົ້າໄວ້ເລີຍ. ອັນນີ້ພະພຸດທະເຈົ້າຕັດໄວ້ແບບນີ້ເດ້ເນາະ. ເຮົາກໍຢ່າວ່າເດີ້ວ່າອາຈານແຊມນີ້ຕັ້ງມາເວົ້າໃຫ້ໝູ່, ບໍ່ແມ່ນຈັ່ງຊັ້ນເດ້. ເມື່ອມີຜູ້ຖາມມາ ກໍຕອບໄປຕາມຄວາມເປັນຈິງ ຕາມທີ່ພະພຸດທະເຈົ້າບັນຍັດໄວ້. ສ່ວນຄູບາອາຈານທ່ານໃດຈະປະພຶດຕາມ ຫຼື ບໍ່ປະພຶດຕາມ, ເຮັດໄດ້ ຫຼື ຍັງບໍ່ໄດ້, ອັນນັ້ນກະຂໍຍົກໄປເປັນແຕ່ລະເຄສແຕ່ລະກໍລະນີຂອງຕົນເອງ. ທຳມະຄຳສອນຂອງພະພຸດທະເຈົ້າ ເຮົາຈະບໍ່ບິດເບືອນ, ເພິ່ນສະແດງໄວ້ແບບໃດ ເຮົາຈະເວົ້າແບບນັ້ນເນາະ. ອັນນີ້ກໍເຂົ້າໃຈນຳກັນເດີ້, ບໍ່ໄດ້ໄປເຈາະຈົງເວົ້າຜູ້ນີ້ຜູ້ນັ້ນເດີ້. ປະກາດລົງເຟສບຸກເອົາ ວ່າຕິ ຢາກໄດ້ບ້າງ 100,000 200,000 ບ້າງລະລ້ານ ບ້າງລະໃດກໍວ່າໄປຊີ້ບໍ. ອັນນີ້ກະບໍ່ໄດ້ຫັ້ນແຫຼະເນາະ, ບໍ່ຖືກຕ້ອງສຳລັບພະສົງເຂົາເຈົ້າມາສະແຫວງຫາເງິນທອງ, ບໍ່ຖືກຕ້ອງເດີ້. ໂຊໂລ ຍຸກສະໄໝທີ່ປ່ຽນໄປ ບໍ່ໄດ້ເອື້ອອຳນວຍໃຫ້ພິກຂຸປະພຶດຕາມສິກຂາບົດເລັກນ້ອຍ. ພິກຂຸທີ່ປັບໂຕຕາມສະໄໝໄປຕາມສົມຄວນ ທາງດ້ານສັງຄົມ ແລະ ສິກຂາບົດ ມີສິດບັນລຸອະລິຍະຜົນສັກຊັ້ນບໍ່ຄັບ? ຕ້ອງບອກຕາມຄວາມເປັນຈິງນະໂຍມນະ ກ່ຽວກັບສິກຂາບົດເນີ້ຍ ຖ້າຫາກວ່າພະພິກຂຸເຈດຕະນາລ່ວງລະເມີດສິກຂາບົດນະ ຖ້າເຈດຕະນາລ່ວງລະເມີດ ຮູ້ຢູ່ວ່າມັນຜິດ ແຕ່ເຈດຕະນາລ່ວງລະເມີດ ມັນຈະເປັນຕົວຂວາງກັ້ນສະຫວັນນິບພານ. ແຕ່ກໍໄມ່ໄດ້ໝາຍຄວາມວ່າ ສິກຂາບົດທີ່ທ່ານລ່ວງລະເມີດໄປແລ້ວນັ້ນ ທ່ານຈະທຳຄືນໄມ່ໄດ້. ສ່ວນທີ່ທຳຄືນໄດ້ກໍມີ ນອກຈາກປາລາຊິກແລ້ວນະຮະ ເປັນອາບັດປາລາຊິກແລ້ວເນີ້ຍ ໝົດໂອກາດບັນລຸທຳນະ ຖ້າໄມ່ສຶກ ຫຼືວ່າໄມ່ປະຕິຍານຕົວເປັນສາມະເນນໄປ. ຫາກຕ້ອງອາບັດສັງຄາທິເສດ ກໍຕ້ອງເຂົ້າຢູ່ປະລິວາສະກຳ ຂໍມານັດອັບຜ່ານໃຫ້ສົມບູນ ກໍສາມາດຈະເລີນຄຸນນະທຳໃຫ້ບັນລຸມັກຜົນນິບພານໄດ້. ຫາກຕ້ອງອາບັດເລັກນ້ອຍ ຕາບໃດກໍຕາມທີ່ເຂົາຍັງໄມ່ໄດ້ສະແດງ ໄມ່ໄດ້ທຳຄືນອາບັດ ຕາບນັ້ນກໍໄມ່ມີໂອກາດບັນລຸມັກຜົນນິບພານ. ແຕ່ຖ້າຫາກວ່າເຂົາກະທຳຄືນຕາມທຳແລ້ວ ມີການສະແດງເທສະນາບັດເປັນຕົ້ນແລ້ວ ໃນຂະນະທີ່ສິນຂອງເຂົາບໍລິສຸດເນີ້ຍ ເຂົາກໍສາມາດຈະເລີນສະມາທິ ຈະເລີນປັນຍາໃຫ້ເກີດຂຶ້ນ ບັນລຸມັກຜົນນິບພານໄດ້. ຫຼັງຈາກທີ່ເຂົາບັນລຸມັກຜົນນິບພານແລ້ວ ເຂົາຈະໄມ່ລ່ວງລະເມີດສິກຂາບົດທີ່ພະພຸດທະເຈົ້າບັນຍັດອີກແລ້ວ ເທົ່ານັ້ນເອງນະ. ຖາມວ່າໂອກາດມີໄໝ? ກໍຕ້ອງບອກວ່າໂອກາດມີ ຖ້າຫາກເຂົາຊຳລະສິນຂອງເຂົາ. ເປັນໄປໄມ່ໄດ້ເລີຍຫຼອກ ທີ່ບຸກຄົນຜູ້ບວດໃນສາສະໜານີ້ຍັງໄມ່ບັນລຸໂສດາບັນເນີ້ຍ ຈະໄມ່ຜິດສິກຂາບົດເລັກນ້ອຍເລີຍເນີ້ຍ ເປັນໄປໄມ່ໄດ້. ມັນຕ້ອງມີບ້າງແຫຼະ ສັກຢ່າງໜຶ່ງທີ່ມັນຕ້ອງໄດ້ ຫາກຂາດສະຕິຂຶ້ນມານະ. ນອກຈາກສະຕິທ່ານສົມບູນ ທ່ານສຶກສາມາດີ ອັນນີ້ກໍວ່າໄປຢ່າງເນາະ. ຕິງເນາະ KBP ນ້ອມນະມັດສະການພະອາຈານ ຂໍຖາມແດ່ ບຸກຄົນຜູ້ກ່າວໃນເລື່ອງທີ່ເຂົາຈຳໄດ້ດ້ວຍຄວາມບໍ່ຖືກຕ້ອງຈາກເດີມ ບອກຄົນອື່ນດ້ວຍຄວາມໝັ້ນໃຈວ່າຖືກ ຜິດຫຼືບໍ່? ຈັດວ່າເປັນມຸສາບໍ່? ອໍ ຫາກເຂົາເຂົ້າໃຈວ່າມັນເປັນແບບນີ້ ແລ້ວເຂົາກໍໄປບອກໝູ່ວ່າແບບນີ້ ອັນນີ້ເຂົາບໍ່ຊື່ວ່າກ່າວມຸສາວາດ ບໍ່ຊື່ວ່າກ່າວມຸສາວາດ. ມຸສາວາດນີ້ຕ້ອງຮູ້ວ່ານີ້ມັນບໍ່ຈິງ ແລ້ວກ່າວຄຳນັ້ນອອກໄປ ຢາກໃຫ້ເຂົາເຂົ້າໃຈຄາດເຄື່ອນໃນສິ່ງທີ່ຈິງວ່າບໍ່ຈິງ ໃນສິ່ງທີ່ບໍ່ຈິງວ່າຈິງ ແລ້ວເຂົາເຂົ້າໃຈສິ່ງທີ່ເຮົາເວົ້າ ນີ້ເອີ້ນວ່າເປັນມຸສາວາດເນາະ. ມັງກີນ້ອຍ ແສງສຸລິນບໍ? ນະມັດສະການ ຂ້ານ້ອຍຂໍຖາມວ່າ ນາງອັບສອນທີ່ເກີດຂຶ້ນຈາກການທຳບຸນນັ້ນມາແຕ່ໃສ? ໄດ້ຍິນໃນເພິ່ນເທດສະຫຼອງເຂົ້າແຈກເລື້ອຍໆ. ນາງອັບສອນ ນາງອັບສອນຄືຫຍັງ? ນາງອັບສອນ ນາງອັບສອນກໍຄືເທວະດາ. ມາແຕ່ໃສລະ? ເຂົາກໍເຮັດບຸນນັ້ນແຫຼະ ເຮັດບຸນແລ້ວກໍໄປເກີດເປັນນາງເທບທິດາ. ຜູ້ໃດໄດ້ເຮັດບຸນນະ? ຄົນກໍເຮັດບຸນໄດ້ ເທວະດາເອງກໍເຮັດບຸນໄດ້ ແມ້ແຕ່ສັດເດຍລະສານມັນກໍຄິດດີໄດ້ ເວົ້າດີໄດ້ ເຮັດດີໄດ້ໃນການບາງຄາວ. ເມື່ອກຸສົນໃນຄັ້ງນັ້ນສົ່ງຜົນ ມັນກໍສາມາດໄປເກີດໃນສະຫວັນໄດ້ຄືກັນເນາະ. ຊັ້ນເດີ ມາແຕ່ໃສນໍ ນາງອັບສອນ ທີ່ບອກວ່າບາງຄົນນີ້ນະ ເທວະດາບາງຕົນນີ້ມີບໍລິວານເປັນຮ້ອຍ ມີບໍລິວານເປັນພັນ ມາແຕ່ໃສ? ກໍເຂົາເຮັດບຸນນັ້ນແຫຼະ ຈະເລີນກຸສົນແລ້ວກໍໄປເກີດເປັນເທວະດາກັນເອງເນາະ. ນ້ອມນະມັດສະການພະອາຈານ ຖາມວ່າ ຖາມແມ່ວ່າເຫັນຢູ່ໄທເຂົາເຈົ້າໃສ່ບາດເປັນຫຍັງຄືຢືນ ຕ່າງເຮົາແມ່ນນັ່ງຕ່ຳກວ່າເວລາໃສ່ບາດແຄມທາງ ແນວໃດຖືກ? ແມ່ອອກຊື່ຫຍັງນໍນີ້? ຄຸນເຮືອນຫວາ? ແມ່ອອກກັບໄປຟັງໃນຕົ້ນໆເດີ ອາຈານໄດ້ຕອບຄຳຖາມເລື່ອງນີ້ມາຢູ່ ກໍຕອບໃຫ້ແລ້ວມື້ກີ້ນີ້ວ່າເນາະ ພະພຸດທະເຈົ້າບໍ່ໄດ້ມີການກຳກັບໄວ້ດອກວ່າໃສ່ບາດຕ້ອງຢືນຫຼືນັ່ງ ຜູ້ໃດສະດວກແບບໃດກໍເຮັດແບບນັ້ນເນາະ. ແຕ່ວ່າຕອນຮັບພອນ ຕອນຟັງອະນຸໂມທະນາຄາຖາ ຄັນພະຢືນເຮົາຕ້ອງຢືນ ຄັນພະນັ່ງ ເຮົາຢືນກໍໄດ້ ນັ່ງກໍໄດ້ເນາະ ເຮົາຕ້ອງລົງຈາກສາດ ຕ້ອງປົດເກີບ ຈັ່ງຊີ້ເປັນຕົ້ນ. ແຕ່ຕອນໃຫ້ທານນີ້ນະ ເພິ່ນບໍ່ໄດ້ບອກດອກວ່າຕ້ອງຢືນໃສ່ບາດໄດ໋ ຫຼືຕ້ອງນັ່ງໃສ່ບາດ ບໍ່ມີ. ໃຜ ຜູ້ໃດສະດວກແນວໃດເຂົາກໍເຮັດແບບນັ້ນນະ. ບາງຄົນນີ້ນັ່ງກົ້ມຕົວເປາະຢູ່ ພະຕ້ອງໄດ້ກົ້ມຫົວລົງຫາ ພະກໍອາດຈະເຈັບຫຼັງໄດ້ແມ່ນບໍ່? ບາງຄົນຢືນຂຶ້ນມາ ອ້າວ ກໍໃສ່ໄດ້ ກໍດີກວ່າ ກໍໃສ່ເນາະ. ຄັນຊັ້ນເດີ ໃສ່ບາດບໍ່ມີຜິດ ນັ່ງກໍບໍ່ຜິດ ຢືນກໍບໍ່ຜິດ ນອນກໍບໍ່ຜິດ ບໍ່ມີຜິດເລີຍ. ຕ່າງກັນແຕ່ວ່າເຮົາເບິ່ງເຮົານັ້ນວ່າເໝາະສົມແບບໃດເນາະ. ພົງພັດ ອິນທະວົງ ກາບນະມັດສະການພະອາຈານ ຂ້ານ້ອຍຂໍຖາມແດ່ ຄັ້ງໜຶ່ງຂ້ານ້ອຍເອັນໜ້າຕາຍ ເຮັດໃຫ້ປາກບ້ຽວ ແລ້ວຂ້ານ້ອຍໄດ້ລັ່ນວາຈາໄວ້ວ່າ ຖ້າຂ້ານ້ອຍເຊົາປາກບ້ຽວແລ້ວຈະບວດ 1 ພັນສາ, ແຕ່ຂ້ານ້ອຍບໍ່ໄດ້ບວດຍ້ອນມີພາລະຫຼາຍ, ຊິເປັນບາບກຳບໍ່ພະອາຈານ? ພໍ່ກໍຜິດສັດຈະ ກໍຕົວະຫັ້ນແຫຼະ ຜິດສັດຈະຕົວເອງ. ຄັນວ່າເວົ້າໃຫ້ຄົນອື່ນໄດ້ຟັງນັ້ນກໍຜິດກັບຜູ້ອື່ນ, ຄັນສັນຍາໄວ້ກັບເທວະດາ ກັບເຈົ້າຖິ່ນເຈົ້າຖານເຈົ້າພູມເປັນຕົ້ນ ກໍຜິດສັດຈະຕໍ່ເຂົາເນາະ, ຜິດສັດຈະກໍຄືຕົວະນັ້ນແຫຼະ. ບາບກຳບໍ່ລະ? ບຸກຄົນໃດເວົ້າວ່າຈະເຮັດກັບບໍ່ເຮັດ, ບຸກຄົນນັ້ນແຫຼະຊື່ວ່າເປັນຄົນຖ່ອຍ ເພິ່ນວ່າຊີ້ໄດ໋. ກໍຄືບໍ່ດີເນາະ. ຖ້າຫາກວ່າພວກເຮົາໄດ້ຕັ້ງຈິດອະທິຖານໄວ້ແລ້ວຫັ້ນນະ, ບໍ່ຢາກໃຫ້ມັນຄາດເຄື່ອນ, ຢາກໃຫ້ຈິດໃຈເຮົານີ້ບໍ່ເສຍຫາຍ, ເຮົາກໍຕ້ອງເຮັດຕາມທີ່ເຮົາໄດ້ຕັ້ງຈິດສັດຈະອະທິຖານໄວ້ນັ້ນ. ແຕ່ຖາມວ່າຂ້ານ້ອຍບໍ່ໄດ້ຕົວະຄົນອື່ນເລີຍເດ້ ຂ້ານ້ອຍບໍ່ໄດ້ເວົ້າກັບຄົນອື່ນເລີຍ, ຂ້ານ້ອຍຕັ້ງໃຈໄວ້ເອງ, ຂ້ານ້ອຍຊິບາບຫຼາຍບໍ່ນີ້? ຄັນບໍ່ເຮັດຕາມອະທິຖານໄວ້, ອະທິຖານນະທຳກໍຫາຍເນາະ, ກໍຫາຍ. ແຕ່ລະວັງເດ້ລະ, ເທວະດາມັນຮັບຮູ້ນຳຢູ່. ເຮົາໄປສັນຍາໄວ້ແລ້ວຊິເຮັດ, ຄັນເຮົາບໍ່ເຮັດ ລະວັງມັນມາບິດຄືນໄດ້ປາກບ້ຽວຄືເກົ່າເດ້. ບວດຊະເດີ. ຄັນເປັນໄປໄດ້ກໍໄປບວດຊະ, ສະຫຼະເວລາໄປບວດຈັກ 1 ພັນສາ, ກໍຄອບວຽກຄອບງານໄປ. ຂັ້ນຕອນບໍ່ຄັນສະດວກກໍເລື່ອນໄປກ່ອນເນາະ, ແຕ່ວ່າກໍໃຫ້ໃສ່ໃຈຢູ່ສະເໝີວ່າ ຂ້ອຍຈະເຮັດຕາມທີ່ຂ້ອຍໄດ້ລັ່ນວາຈາ, ໄດ້ຕັ້ງເຈດຕະນາ, ໄດ້ຕັ້ງສັດຈະເອົາໄວ້ນັ້ນເນາະ, ຈະເປັນສິ່ງທີ່ດີຫຼາຍ. ພິກຂຸຄາຍວ່ານີ້ແຫຼະ, ຄັນອ່ານຜິດກໍຕ້ອງຂໍອະໄພເດີ. ການເປີດເຜີຍອາບັດຢ່າງໃດໃຊ້ໄດ້, ຢ່າງໃດໃຊ້ໄມ່ໄດ້ຄັບອາຈານ? ການເປີດເຜີຍອາບັດຢ່າງໃດໃຊ້ໄດ້, ຢ່າງໃດໃຊ້ໄມ່ໄດ້. ຄຳວ່າເປີດເຜີຍອາບັດກໍຄືບອກໃນສິ່ງທີ່ຕົນເອງຕ້ອງອາບັດນັ້ນ, ກໍຕ້ອງບອກແກ່ພິກສຸຮູບໃດຮູບໜຶ່ງນະ. ການເປີດເຜີຍອາບັດເນີ້ຍ ຕ້ອງບອກແກ່ພິກສຸຮູບໃດຮູບໜຶ່ງວ່າ ຂ້າພະເຈົ້າຕ້ອງອາບັດ. ນີ້ຮຽກວ່າເປີດເຜີຍ. ແຕ່ຖ້າຢາກຈະກະທຳຄືນ ກໍຕ້ອງກະທຳຄືນຕາມທຳ. ອາບັດສັງຄາທິເສດກໍຕ້ອງເຂົ້າຢູ່ປະລິວາດ ຂໍມານັດອັບພານ, ໄມ່ຕ້ອງສະແດງ, ສະແດງອາບັດໄມ່ໄດ້ນະ. ແຕ່ຖ້າເປັນອາບັດເລັກນ້ອຍກໍຕ້ອງສະແດງ, ໄມ່ຈຳເປັນຕ້ອງເຂົ້າປະລິວາດ. ເຂົ້າປະລິວາດໄມ່ສາມາດທຳໃຫ້ອາບັດເລັກນ້ອຍຫາຍນະ, ຫາຍແຄ່ອາບັດສັງຄາທິເສດເທົ່ານັ້ນນະ. ອັນນີ້ຕ້ອງທຳຄວາມເຂົ້າໃຈຮ່ວມກັນ. ຄຳວ່າເປີດເຜີຍອາບັດກໍຄືບອກນັ້ນແຫຼະນະຄັບ, ບອກຕອນໄຫນກໍໄດ້, ບອກກັບພິກສຸຮູບໃດຮູບໜຶ່ງກໍໄດ້, ບອກກັບສົງກໍໄດ້, ບອກກັບຄະນະກໍໄດ້, ແລ້ວແຕ່ເຮົານະ. ບອກໄປເລີຍຄັບ, ໃຊ້ເປັ່ງວາຈາອອກວ່າ ທ່ານຜູ້ຈະເລີນ ຫຼືວ່າທ່ານຜູ້ມີອາຍຸ, ກະຜົມຕ້ອງອາບັດຊື່ນີ້ແລະຊື່ນີ້ ແລ້ວຜົມຈະກະທຳຄືນໃນພາຍຫຼັງເມື່ອໄດ້ໂອກາດ. ນີ້ຮຽກວ່າເປີດເຜີຍອາບັດນະ, ໃຊ້ໄດ້ນະຄັບ, ໄມ່ມີພິທີຣີຕອງອະໄລມາກນະຄັບຜົມ. ພໍ່ສະໜັ່ນ ຍາຕິທຳ ໄຊຍະບູລີ. ນ້ອມກາບພະອາຈານແຊມ, ຂ້ານ້ອຍຂໍຖາມກ່ຽວກັບວິໄນ ໃນກໍລະນີທີ່ພະສົງບິນທະບາດແລ້ວ ເອົາອອກຈາກບາດໄປຈັດຂຶ້ນໂຕະ, ຈາກນັ້ນກໍມີການປະເຄນ. ແຕ່ຖ້າຫາກວ່າບໍ່ເອົາອອກຈາກບາດແລ້ວສັນເລີຍໄດ້ບໍ່ ຫຼືຕ້ອງໄດ້ຮັບການປະເຄນກ່ອນທຸກຄັ້ງຈຶ່ງສັນໄດ້? ອໍ ບໍ່ກ່ຽວເດີ ບອກຊັ້ນນັ້ນ. ຫາກວ່າເພິ່ນຈັບບາດຮັບປະເຄນຢູ່ ກໍບໍ່ຈຳເປັນຕ້ອງເອົາອອກຈາກບາດອີ່ຫຍັງເລີຍ, ເອົາໃສ່ບາດນັ້ນແຫຼະ ບໍລິໂພກເລີຍກໍໄດ້. ຕ່າງກັນແຕ່ວ່າເພິ່ນອາດຈະຢາກເຜື່ອແຜ່ຄູບາອາຈານອົງອື່ນ ຫຼືເຜື່ອແຜ່ພະເຖລະ. ຖາມວ່າເອົາອອກໄປວາງໄວ້ເທິງໂຕະແລ້ວນີ້ ຕ້ອງປະເຄນໃໝ່ບໍ່? ບໍ່ຕ້ອງປະເຄນ. ຍາດໂຍມຊ່ອຍຈັບໄປວາງ ຕ້ອງປະເຄນໃໝ່ບໍ່? ບໍ່ຕ້ອງປະເຄນໃໝ່. ສິ່ງໃດທີ່ຮັບປະເຄນມາແລ້ວ ໂຍມໃສ່ບາດມາເພິ່ນກະຮັບແລ້ວ, ມີແຕ່ຍາດໂຍມຜູ້ຊາຍບໍ ຫຼືຜູ້ຍິງກໍຕາມ ມາຈັບຊ່ອຍເພິ່ນໄປສົ່ງວັດຊື່ໆ. ເອົາຂຶ້ນໂຕະ ຫຼືບໍ່ເອົາຂຶ້ນໂຕະກໍຕາມ, ຂອງທີ່ເພິ່ນຮັບປະເຄນແລ້ວ ເປັນອັນຮັບປະເຄນແລ້ວ, ບໍ່ໄດ້ຂາດປະເຄນອີ່ຫຍັງເນາະ. ຈະບໍລິໂພກເລີຍໄດ້ບໍ່? ໄດ້. ເອົາຂຶ້ນໂຕະຈັ່ງບໍລິໂພກໄດ້ບໍ່? ໄດ້, ບໍ່ຜິດຫຍັງເລີຍເດີ. ເພາະສະນັ້ນເດີ ການປະເຄນເປັນແບບນີ້ເນາະ, ບໍ່ແມ່ນວ່າ ໂອ້ຍ ຕ້ອງເອົາໄປຂຶ້ນໂຕະເດ້ ເພິ່ນຈັ່ງສັນໄດ້, ຫຼືວ່າຕ້ອງເອົາໄປໃສ່ຖາດມາເລາະຢາຍໄປເດ້ ຈັ່ງຄ່ອຍສັນໄດ້, ບໍ່ແມ່ນ. ຮັບປະເຄນແລ້ວກໍສາມາດສັນໄດ້ເລີຍ, ບໍ່ເປັນຫຍັງ, ໃສ່ໃນບາດ ຫຼືບໍ່ໃສ່ໃນບາດກໍຕາມເນາະ. ແຕ່ເຮົາອາດຈະເຫັນຄູບາອາຈານບາງວັດ ເພິ່ນບິນທະບາດມາແລ້ວ ເພິ່ນກໍເອົາໄປໄວ້ໃນຄົວໃຫ້ເຂົາຂຶ້ນໂຕະ, ກໍເພາະວ່າເພິ່ນຈະເອື້ອເຟື້ອເຜື່ອແຜ່ຄູບາອາຈານ ພະສົງສາມະເນນອົງອື່ນ. ບາງອົງເພິ່ນໄປບິນທະບາດກໍບໍ່ໄດ້ອາຫານ, ບາງອົງເພິ່ນກໍບໍ່ໄດ້ບິນທະບາດ, ກໍໃຫ້ເພິ່ນໄດ້ມີໂອກາດຄົບສັນຕາມລຳດັບພັນສາຂອງເພິ່ນ. ອັນນີ້ເປັນອັດທະຍາໄສຂອງເພິ່ນເດີ, ບໍ່ໄດ້ກ່ຽວກັບວິໄນເນາະ. ແຕ່ຖ້າຫາກວ່າວັດໃດມີສາມະເນນ ບາດນີ້ ໄອ້ສາມະເນນນີ້ນະ ເຂົາກະຮັບອາຫານມາຄືກັນ, ພະກະຮັບອາຫານມາຄືກັນ. ຄັນເອົາມາປົນກັນແລ້ວ ມັນບໍ່ຮູ້ວ່າໂຕໃດເປັນຂອງພະ ໂຕໃດເປັນຂອງເນນ. ອັນນີ້ຕ້ອງປະເຄນໃໝ່, ເອົາຂຶ້ນເທິງໂຕະ ຫຼືບໍ່ຂຶ້ນເທິງໂຕະກໍຕາມ ຕ້ອງມາປະເຄນພະໃໝ່. ອັນໃດພະຊິສັນຕ້ອງປະເຄນພະເນາະ. ແພງ ໄຊພະສີ. ນະມັດສະການພະອາຈານ, ຂ້ານ້ອຍຂໍໂອກາດຖາມ, ຂ້ານ້ອຍເຮັດພາເຂົ້າອຸທິດຫາແມ່ຍ່າ ແຕ່ເຮັດຢູ່ເຮືອນ ເພິ່ນໄດ້ຮັບບໍ່ ຫຼືວ່າໄປເຮັດຢູ່ວັດເທົ່ານັ້ນຈຶ່ງໄດ້ຮັບບໍ່ ຂ້ານ້ອຍນ້ອມກາບສາທຸ. ອໍ ຈະເລີນພອນ ສາທຸເດີ. ເປັນຄຳຖາມທີ່ດີເນາະ. ອາຈານເຄີຍໄດ້ຕອບຄຳຖາມຂອງຍາດໂຍມຫຼາຍທ່ານ ແລ້ວກະເວົ້າທຳມະຢູ່ຫຼາຍຕອນຫຼາຍຄັ້ງກ່ຽວກັບເລື່ອງນີ້. ອາຈານຈະບອກສະເໝີວ່າ ບຸນບໍ່ໄດ້ຢູ່ວັດ, ບຸນບໍ່ໄດ້ຢູ່ບ້ານ, ບາບບໍ່ໄດ້ຢູ່ວັດ, ບາບບໍ່ໄດ້ຢູ່ບ້ານ. ບຸນກໍຢູ່ໃຈຂອງເຮົານີ້ແຫຼະ, ບາບກໍຢູ່ໃຈຂອງເຮົານີ້ແຫຼະ. ເຮັດບຸນຢູ່ບ່ອນໃດເປັນບຸນຢູ່ບ່ອນຫັ້ນ. ເຮັດບຸນຢູ່ເຮືອນກໍເປັນບຸນຢູ່ເຮືອນ, ເຮັດບຸນຢູ່ວັດກໍເປັນບຸນຢູ່ວັດ, ເຮັດບຸນຢູ່ປ່າກໍເປັນບຸນຢູ່ປ່າ. ເຮັດບຸນຢູ່ບ່ອນໃດເປັນບຸນຢູ່ບ່ອນຫັ້ນ. ເມື່ອບຸນສຳເລັດເກີດຂຶ້ນໃນໃຈຂອງເຮົາແລ້ວ, ເຮົາຕັ້ງຈິດອຸທິດໄປໃຫ້ກັບຍາຕິກາວົງສາຂອງເຮົາ. ຂໍໃຫ້ພວກທ່ານຈົ່ງມີສ່ວນຮ່ວມໃນບຸນນີ້ເດີ. ເຂົາໄດ້ຍິນ, ເຂົາຮັບຮູ້ວ່າເຮົາອຸທິດບຸນໃຫ້, ເຂົາອະນຸໂມທະນາສາທຸການ, ເຂົາກໍໄດ້ຮັບສ່ວນບຸນທີ່ເຮົາອຸທິດໃຫ້ນະ. ສະນັ້ນເດີ, ໂຍມຈະເຮັດບຸນຢູ່ເຮືອນ ຫຼືເຮັດບຸນຢູ່ວັດກໍຕາມ, ໄດ້ບຸນທັງໝົດ. ອຸທິດໃຫ້ເຂົາ, ຫາກເຂົາໄດ້ຮ່ວມອະນຸໂມທະນາກະໄດ້ບຸນທັງໝົດ, ບໍ່ໄດ້ຜິດອີ່ຫຍັງເນາະ. ແຮັບປີ້ ເອັມລິກ ກາບນະມັດສະການ, ຂໍໂອກາດຄ່ະ, ຢາກຊາບວ່າການກະທຳຢ່າງໃດ ຮຽກວ່າໄມ່ເຄົາລົບສະມະນະຄະ? ການກະທຳຢ່າງໃດໄມ່ເຄົາລົບສະມະນະ? ໄມ່ໃຫ້ທາງແກ່ທ່ານ ເວລາເດີນສວນທາງກັນ, ໄມ່ໃຫ້ທີ່ນັ່ງແກ່ທ່ານ ເວລາທ່ານມາ, ໄມ່ລຸກລັບ, ໄມ່ປະຄອງອັນຊະລີ, ພູດຈາໄມ່ໄພເລາະຕໍ່ໜ້າທ່ານ ໃນທ່າມກາງທີ່ທ່ານຢູ່, ສະແດງອາກັບກິລິຍາທີ່ໄມ່ເໝາະສົມ, ຢຽດເທົ້າໄປບ້າງ ອະໄລຢ່າງນີ້ນະ. ຢ່າງນີ້ລະຮຽກວ່າໄມ່ເຄົາລົບຕໍ່ສະມະນະເນາະ, ໄມ່ເຄົາລົບຕໍ່ສະມະນະ. ແມ້ແຕ່ໄມ່ເຄົາລົບຕໍ່ບຸກຄົນອື່ນໆກໍເຊັ່ນກັນນະໂຍມນະ. ອໍ ໂຍມຕຸກເນາະ ວິການດາ ຕຸກ ບຸນຮັກສາເພິ່ນ ຍາຕິທຳສະຫວັນນະເຂດ. ນ້ອມກາບນະມັດສະການພະອາຈານ, ກາບອະນຸໂມທະນາສາທຸການໃນການສະແດງທຳຂ້ານ້ອຍ. ສາທຸເດີ, ຂໍໃຫ້ມີຄວາມສຸກ, ແບ່ງບຸນໃຫ້ເດີ. ອຳໄພ ຂໍນ້ອມກາບນະມັດສະການພະອາຈານ ແລະ ພະສັດທຳຄຳສອນເຈົ້າຂ້າ. ຈະເລີນພອນ ສາທຸ. ພໍ່ໄກສອນ ສາທຸ ສາທຸ ສາທຸພະອາຈານ. ພໍ່ຟັງທຳຢູ່ຕອນນີ້ ເພິ່ນວ່າພະຍາດເພິ່ນນານເຊົານີ້ເປັນຍ້ອນກຳບໍ່ຂ້ານ້ອຍ? ພະຍາດນີ້ນະ ມັນເກີດຈາກສະໝຸດຖານຫຼາຍສະໝຸດຖານເນາະ, ແປດສະໝຸດຖານເນາະ. ແຕ່ເວົ້າໂດຍສະຫຼຸບກໍຄື ເກີດໂດຍສີ່ສະໝຸດຖານ. ໂລກເກີດຈາກກຳກໍມີ ເກີດຈາກຈິດກໍມີ ເກີດຈາກອຸຕຸກໍມີ ເກີດຈາກອາຫານກໍມີ. ໂລກບາງຢ່າງນີ້ມັນເກີດຈາກກຳ ກຳຈັດສັນມາ ຮັກສາແນວໃດກໍບໍ່ຫາຍ ໄອ້ໂລກເກີດຈາກກຳນີ້ນະ. ໂລກບາງຢ່າງເກີດຈາກຈິດ ຈິດຄິດບໍ່ດີ ຈິດເສົ້າໝອງ ມັນເປັນເຫດໃຫ້ໂລກເກີດຂຶ້ນ. ໄອ້ແບບນີ້ເອີ້ນວ່າໂລກເກີດຈາກຈິດ ແຄ່ໄປປັບຈິດ ໄປປຸງຈິດ ກໍເຮັດໃຫ້ໂລກໄພດີຂຶ້ນ. ໂລກບາງຢ່າງເກີດຈາກອຸຕຸ ເກີດຈາກອາກາດ ຄວາມເຢັນ ຄວາມຮ້ອນ ຄວາມໜາວ ເປັນຕົ້ນ ປັບອາກາດກະຫາຍໄດ້. ໂລກບາງຢ່າງເກີດຈາກອາຫານ ອາຫານເຮັດໃຫ້ເກີດໂລກ ເຮົາກະປັບປຸງອາຫານ ຫຼີກລ່ຽງອາຫານທີ່ສະແຫຼງຕໍ່ໂລກ ມັນກະຈະດີຂຶ້ນເນາະ. ສະນັ້ນເນາະ ເຮົາຕອບບໍ່ໄດ້ດອກວ່າເປັນໂລກອີ່ຫຍັງ ເກີດຈາກກຳບໍ ຈາກຈິດບໍ ຈາກອຸຕຸບໍ ຈາກອາຫານບໍ ເຮົາບໍ່ສາມາດທີ່ຈະຮູ້ໄດ້ຂະໜາດນັ້ນເນາະ. ມະໂນບໍ ບຸນສີທອງວ່າ ກາບນະມັດສະການຂ້ານ້ອຍ ການຖວາຍເຕັນນອນ ແລະ ການຖວາຍສາດນອນ ຈັດເປັນເສນາສະນະບໍ່ຂ້ານ້ອຍ ແລະ ນ້ອມໃຈຖວາຍເປັນສົງ ເປັນສັງຄະທານໄດ້ບໍ່? ຈະເລີນພອນນະ. ສາດປູນອນ ສາດປູນອນນີ້ສາມາດເປັນເສນາສະນະໄດ້ບໍ່? ເຕັນເດ ເຕັນນອນສາມາດເປັນເສນາສະນະໄດ້ບໍ່? ກໍສາມາດສົງເຄາະໄດ້ໂດຍອ້ອມນະ. ຄັນເວົ້າໂດຍຕົງ ເພິ່ນກໍເວົ້າເລື່ອງຕຽງ ເລື່ອງຕັ່ງເນາະ ເລື່ອງຟູກແມ່ນບໍ່? ພວກນີ້ກໍຄົງສົງເຄາະໄດ້ວ່າມັນເປັນເສນາສະນະໂດຍສົງເຄາະ. ພະພຸດທະເຈົ້າເວົ້າໄວ້ແບບນີ້ໄດ໋ ສິ່ງໃດບໍ່ໄດ້ອະນຸຍາດໄວ້ກໍຕາມ ບໍ່ໄດ້ຫ້າມກໍຕາມ ຫາກມັນເຂົ້າກັບສິ່ງທີ່ຄວນ ຂັດກັບສິ່ງທີ່ບໍ່ຄວນ ສິ່ງນັ້ນກໍຄວນ. ແຕ່ຖ້າຫາກມັນເຂົ້າກັບສິ່ງທີ່ບໍ່ຄວນ ຂັດກັບສິ່ງທີ່ຄວນ ສິ່ງນັ້ນກະບໍ່ຄວນ. ເຂົ້າກັບສິ່ງທີ່ບໍ່ຄວນ ຂັດກັບສິ່ງທີ່ຄວນ ກໍບໍ່ຄວນ ແບບນີ້. ນວນຈັນເນາະ ນວນວະ ພະອາຈານຊື່ຫຍັງນໍ? ພະອາຈານຊື່ຫຍັງ? ຊື່ອາຈານແຊມເນາະ ອາຈານແຊມເດີ. ເອົາລະເນາະ ມື້ນີ້ກະຄົງຈະພໍສົມຄວນກ່ອນ ເນື່ອງຈາກໃຊ້ເວລາມາດົນພໍສົມຄວນ ຊົ່ວໂມງກວ່າໆແລ້ວ. ການສົນທະນາປາໄສທຳມະມື້ນີ້ ຫາກຄຳຖາມໃດຕໍ່ໄປຍັງບໍ່ຊັດເຈນ ກະຄ່ອຍຖາມເຂົ້າມາໃໝ່. ຄຳຖາມໃດທີ່ອາດຕະມາບໍ່ເຫັນ ແລະ ບໍ່ໄດ້ຕອບໃຫ້ ກໍຕ້ອງຂໍອະໄພນຳ. ຄັນເຫັນກໍຈະຕອບໃຫ້ໃນມື້ໃໝ່ເນາະ. ຫາກອາຈານໄດ້ໃຊ້ຄຳເວົ້າສື່ສານໄປໃນມື້ນີ້ ອາດຈະຂາດຕົກບົກຜ່ອງ ຫຼືວ່າກະທົບກະທົ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາ ນະ ໂອກາດນີ້ນຳ. ບຸນທັງຫຼາຍເຫຼົ່າໃດທີ່ທ່ານທັງຫຼາຍໄດ້ຕັ້ງຈິດເຮັດມາດີແລ້ວ ອາດຕະມາພາບກໍຂໍອະນຸໂມທະນາສາທຸການໃນບຸນນັ້ນ. ບຸນໃດກໍຕາມທີ່ອາຈານຕັ້ງໃຈເຮັດໄວ້ດີແລ້ວ ຕັ້ງແຕ່ອະດີດຈົນເຖິງປັດຈຸບັນ ກໍຂໍໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມໃນບຸນທຸກຢ່າງທີ່ອາດຕະມາພາບໄດ້ເຮັດແລ້ວ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ຂໍໃຫ້ກຸສົນທັງໝົດຈົ່ງສະທ້ອນຍ້ອນກັບມາໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ປາດຖະໜາສິ່ງໜຶ່ງປະການໃດ ອັນເປັນໄປໃນທາງທີ່ຊອບ ປະກອບດ້ວຍທຳແລ້ວ ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ.